ܥܕܢܐ ܕܚܘܝܕܐ. ܫܡܥܢ̈ܐ ܡܘܚܒ̈ܐ، ܐܝܟ ܡܘܕܥ ܠܝ ܩܬܘܟܘܢ، ܒܬ ܗܘܝܐ ܠܢ ܚܕܐ ܬܦܩܬܐ ܪܒܐ ܐܢܢܩܝܬܐ ܒܐܘܪܚܐ ܕܬܠܦܘܢ ܡܢ ܛܘܒܬܢܘܬܗ ܡܪܝ ܡܝܠܝܣ ܙܝܥܐ، ܡܝܛܪܦܘܠܝܛܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܐܘܣܬܪܠܝܐ، ܢܝܘܙܝܠܢܕ ܘܠܒܢܢ. ܘܐܝܩܪܐ ܪܒܐ ܓܘܪܐ ܝܠܗ ܩܐ ܕܝܝ ܝܥܢܝ ܕܩܒܠܚ ܒܫܝܢܐ ܠܛܘܒܬܢܘܬܗ. ܩܣܝ، ܫܠܡܐ ܠܘܟܘܢ، ܕܝܘܝܕ ܝܠܗ ܥܡܘܟܘܢ ܠܚܘܪܙܐ ܕܩܠܐ ܕܚܘܝܕܐ، ܫܠܡܐ ܠܘܟܘܢ. ܫܠܡܐ ܠܘܟܘܢ ܡܝܩܪܐ ܕܝܘܝܕ، ܟܠ ܥܒܘܕ̈ܐ ܕܝܢܐ ܬܡܐ. ܗܕܟ ܝܠܗ، ܡܢܢ ܝܢܐ. ܒܕܪܝܢ ܫܠܡܐ ܠܟܠܘܟܘܢ ܘܠܫܡܥܢܘܟܘܢ ܡܘܚܒ̈ܐ. ܒܣܝܡܐ. ܐܝܬܠܢ ܛܥܢܬܐ ܡܢܬܐ ܪܒܐ ܓܘܪܬܐ ܕܒܝܕܥܝܐ ܝܘܢ ܪܒܐ ܒܠܝܓܐ ܝܬܘܢ، ܐܝܢܐ ܡܢܕܪܫ ܗܘܐ ܠܘܟ ܡܬܡܨܝܢܐ ܕܐܗܐ ܩܪܝܬܐ ܦܝܫܐ ܗܘܐ ܥܒܝܕܬܐ ܘܐܗܐ ܬܦܩܬܐ ܪܒܐ ܐܢܢܩܝܬܐ ܒܚܙܝܐ ܝܘܚ ܓܘ ܕܐܢܝ ܥܕܢܬ̈ܐ ܕܐܚܢܢ ܐܝܟ ܐܬܘܪ̈ܝܐ ܘܦܪܝܫܐܝܬ ܗܝܡܢܘܬܢ ܟܪܣܛܝܢܬܐ ܕܟܠܢ ܒܣܦܪܐ ܝܘܚ ܓܘ ܕܐܢܝ ܝܘܡܢ̈ܐ ܕܝܢܐ ܒܐܬܝܐ، ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܕܟܠܢ ܟܐ ܚܕܚ ܒܕܐܗܐ ܝܘܡܐ. ܘܚܕ ܚܕܘܬܐ ܪܒܐ ܓܘܪܬܐ ܝܠܗ ܩܐ ܕܝܢ ܐܚܢܢ ܐܬܘܪ̈ܝܐ ܡܫܝܚܝ̈ܐ ܘܡܫܝܚܝܘܬܐ ܕܟܠ ܕܘܢܝܐ. ܘܒܫܩܠܢ ܐܗܐ ܦܪܣܬ ܩܕ ܗܘܝ ܠܢ ܐܗܐ ܬܦܩܬܐ ܡܢܘܟ، ܡܢܕܝ ܩܕܡܝܐ ܩܕ ܒܐܘܪܚܐ ܕܬܠܦܘܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܕܒܪܟܚ ܥܐܕܘܟܘܢ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܘܗܪ ܒܗܝ ܥܕܢܬܐ ܫܡܥܚ ܡܢܘܟ ܐܢܬ ܐܝܟ ܒܪܟܬܐ ܕܥܐܕܐ ܩܐ ܐܘܡܬܢ ܐܬܘܪܝܬܐ ܘܥܕܬܢ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܡܕܢܚܐ ܕܐܬܘܪ̈ܝܐ ܘܗܕܡ̈ܐ ܟܠܗ، ܠܐ ܐܚܟܝ ܓܘ ܐܘܣܬܪܠܝܐ، ܐܝܢܐ ܐܕܝܘܡ ܕܘܢܝܐ ܕܝܠܗ ܣܘܪܛܢܬܐ ܒܐܘܪܚܐ ܕinternet ܒܐܪܒܥܐ ܕܘܩܓ̈ܐ ܕܕܘܢܝܐ. ܡܘܕܝ ܝܠܗ ܚܒܪܘܟ ܓܘ ܕܐܗܐ ܥܕܢܐ ܒܣܝܡܬܐ ܕܥܐܕܐ ܘܪܫܝܬܐ ܕܝܠܗ ܒܐܬܝܐ ܩܐ ܕܐܗܐ ܐܘܡܬܢ؟ ܒܚܕܝܐ ܝܘܢ ܩܕܡܝܬܐ ܕܝܘܢ ܥܡܘܟܘܢ ܓܘ ܕܐܗܐ ܚܘܪܙܐ ܡܝܩܪܐ ܘܟܕ ܟܠܗ ܫܡܥܢ̈ܐ ܒܫܩܠܐ ܝܢܐ ܝܘܬܪܢܐ ܡܢ ܚܘܪܙܘܟܘܢ ܫܒܘܥܐܝܬ ܩܐ ܕܐܢܝ ܡܬܚܐ ܕܣܥܬ̈ܐ ܕܝܬܘܢ ܡܥܒܘܪܐ ܥܕܢܐ ܐܚܬܘܢ ܥܒܘܕ̈ܐ ܘܗܕܡ̈ܐ ܓܘ ܡܡܛܝܬܐ ܕܛܒ̈ܐ ܘܚܒܪ̈ܐ ܘܡܢܕܝܢ̈ܐ ܕܡܝܬܝ ܝܘܬܪܢܐ ܘܫܝܢܐ ܘܫܠܡܐ ܒܝܠ ܐܘܡܬܢ ܟܠܗ ܠܐܟܐ ܓܘ Fairfield. ܗܠܒܬ ܥܐܕܐ ܕܒܝܬ ܝܠܕܐ ܕܡܪܢ ܚܕ ܝܘܡܐ ܒܝܗ ܫܪܘܝܐ ܝܠܗ ܒܪܢܫܘܬܐ ܦܬܚܐ ܬܪܥܐ ܕܩܘܪܒܝܘܬܐ ܘܣܙܓܪܬܐ ܥܡ ܐܠܗܐ. ܒܗܝ ܕܪܒܐ ܫܢ̈ܐ ܘܙܒܢܐ ܘܕܪ̈ܐ ܒܪܢܫܐ ܗܘܐ ܠܗ ܪܚܩܐ ܡܢ ܪܙܝܐ ܕܐܠܗܐ ܘܡܘܟܪܒ ܠܗ ܠܪܘܚܐ ܩܕܝܫܐ ܕܐܠܗܐ ܡܢܗ. ܒܘܬ ܕܐܗܐ ܗܘ ܐܠܗܐ ܣܘܙܓܪܗ ܥܡܢ ܒܫܕܪܬܐ ܕܒܪܘܢܗ ܝܚܝܕܝܐ، ܗܘ ܕܝܠܗ ܟܝܢܐ ܕܒܒܗ، ܕܐܬܐ ܠܗ ܘܫܩܠ ܠܗ ܐܢܫܘܬܢ ܘܚܕܪܗ ܓܘܢ ܘܚܝܐ ܠܗ ܥܡܢ ܩܐ ܡܬܚܐ 33 ܫܢ̈ܐ، ܕܒܝܗ ܝܗܒܠ ܠܗ ܓܘ ܕܐܢܝ 33 ܫܢ̈ܐ ܝܗܒܠ ܠܗ ܡܠܦܢܘܝܬ̈ܐ ܘܐܘܢܓܠܝܘܢ ܕܦܘܪܩܢܐ ܩܐ ܒܪܢܫܐ، ܕܚܕܐ ܓܗܐ ܐܚܪܬܐ ܣܙܓܪ ܒܪܢܫܐ ܥܡ ܐܠܗܐ ܘܕܥܪ ܠܒܬܗ ܘܗܘܐ ܠܗ ܚܕ ܫܘܪܝܐ ܚܕܬܐ ܕܝܣܘܪܐ ܕܕܚܠܐ ܕܐܠܗܐ ܘܝܣܘܪܐ ܕܩܘܪܒܝܘܬܐ ܡܢܗ، ܥܒܕܬܐ ܕܪܙܝܐ ܪܦܬܐ ܕܐܪܥܐ، ܐܝܟ ܕܐܘܢ ܩܡ ܡܠܦ ܠܢ ܕܨܠܚ ܨܠܘܬܐ ܕܒܒܢ ܕܒܫܡܝܐ ܘܐܡܪܚ ܩܕ ܗܘܐ ܪܙܝܘܟ ܕܐܟܝ ܕܝܠܗ ܒܫܡܝܐ ܗܕܟ ܙܐ ܐܘܦ ܒܐܪܥܐ. ܒܘܬ ܕܐܗܐ ܥܐܕܐ ܕܒܝܬ ܝܠܕܐ ܝܠܗ ܕܟܪܐ ܕܗܘ ܝܘܡܐ ܩܕܝܫܐ ܕܒܪܢܫܐ ܘܐܠܗܐ ܗܘܐ ܠܗ ܐܗܐ reconciliation، ܐܗܐ ܩܘܪܒܝܘܬܐ ܘܣܙܓܪܬܐ ܗܘܐ ܠܗ ܕܒܪܢܫܘܬܐ ܦܬܚ ܠܗ ܚܕ ܬܪܥܐ ܚܕܬܐ ܩܐ ܓܢܗ، ܬܪܥܐ ܕܒܚܙܝܐ ܝܠܗ ܒܝܗ ܩܕ ܠܝܬܢ ܚܕܐ ܐܘܪܚܐ ܕܡܨܐ ܒܪܢܫܐ ܚܝܐ ܒܫܠܡܐ ܘܚܘܒܐ ܥܡ ܐܚܘܢܗ ܒܪܢܫܐ ܐܠܐ ܐܢ ܥܕܢܬܐ ܕܟܠܗ ܒܪܢܫܘܬܐ ܩܪܒܘܢܐ ܝܠܗ ܘܥܒܕܐ ܪܙܝܐ ܕܐܠܗܐ ܕܝܠܗ ܚܕ ܪܙܝܐ ܩܕܝܫܐ ܕܫܝܢܐ ܘܫܠܡܐ ܘܐܚܘܬܐ. ܒܕܐܗܐ ܒܪܘܟܢ، ܝܕܥܢ ܕܝܘܡ ܬܪܘܫܒܐ ܝܠܗ ܘܫܒܘܥܐ ܕܐܬܐ ܒܬ ܡܙܝܚܚ ܝܘܡܢ̈ܐ ܒܪܝܟܐ ܕܥܐܕܐ ܕܒܝܬ ܝܠܕܐ ܕܡܪܢ. ܐܝܢܐ ܡܢ ܣܒܒ ܦܪܣܩܠܐ ܐܕܝܘܡ ܠܐ ܒܥܐ ܠܝ ܫܩܠܢ ܐܗܐ ܦܪܣܬ ܕܒܪܟܢ ܐܗܐ ܝܘܡܐ ܥܠ ܟܠܗ ܫܡܥܢ̈ܐ ܡܘܚܒ̈ܐ ܘܟܠܗ ܒܢܝ̈ ܥܕܬܢ ܘܐܘܡܬܢ ܐܬܘܪܝܬܐ ܠܐܟܐ ܓܘ ܐܘܣܬܪܠܝܐ ܘܐܚܘܢܘ̈ܬܢ ܡܫܝܚܝ̈ܐ ܡܢ ܟܠܗ ܥܕܬ̈ܐ، ܚܬܘ̈ܬܐ ܕܝܢܐ ܥܡܢ ܠܐܟܐ. ܘܝܕܥܢ ܙܐ ܠܘܬ ܕܪܙܐ ܒܫܡܥܝܢ ܝܢܐ، ܟܐ ܫܡܥܝ ܠܕܐܗܐ ܚܘܪܙܐ ܡܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܘܦ ܩܬܝ، ܩܐ ܟܠܗ ܐܚܘܢܘ̈ܬܢ ܚܬܘ̈ܬܢ ܕܝܢܐ ܠܒܕܪ ܡܢ ܐܘܣܬܪܠܝܐ، ܒܪܘܟܐ ܝܘܢ ܐܗܐ ܝܘܡܐ ܘܒܛܠܒܐ ܝܘܢ ܕܗܘܐ ܫܘܪܝܐ ܚܕܬܐ ܩܬܝ ܕܫܝܢܐ ܘܫܠܡܐ ܘܫܘܫܛܐ ܘܡܢܬܝܬܐ ܘܝܬܝܪܐܝܬ ܩܐ ܕܐܗܐ ܐܘܡܬܢ ܕܗܘܐ ܠܗ ܩܕܡܝܬܐ ܕܗܘܡܢܐ ܒܕܐܗܐ ܟܪܘܙܘܬܐ ܕܦܘܪܩܢܐ ܕܡܘܬܝܐ ܠܗܘܢ ܩܬܢ ܓܘ ܐܘܪܗܝ ܘܐܕܣܐ. ܘܗܘܐ ܠܢ ܣܗܕ̈ܐ ܩܬܗ، ܘܗܘܐ ܠܢ ܠܐ ܐܚܟܝ ܣܗܕ̈ܐ، ܐܠܐ ܗܘܐ ܠܢ ܐܦ ܙܐ ܫܠܝܚ̈ܐ ܩܐ ܕܐܗܐ ܐܘܢܓܠܝܘܢ ܕܦܘܪܩܢܐ ܘܡܟܪܙܐ ܠܢ ܩܐ ܟܠܗ ܥܡܐ ܘܐܡܘܬ̈ܐ ܕܝܗܘܐ ܐܪܙܒܢܢ، ܘܠܐ ܐܚܟܝ ܓܘ ܡܕܢܚܐ ܐܠܐ ܦܠܝܛ ܠܢ ܠܐܬܪ̈ܘܬܐ ܐܚܪ̈ܢܐ ܡܟܪܘܙܐ ܘܕܘܙܘܬܐ ܕܘܢܝܐ ܕܝܢܢܬܐ ܝܠܗ ܩܐ ܐܬܘܪ̈ܝܐ ܕܐܝܬ ܐܗܐ ܐܘܢܓܠܝܘܢ ܕܦܘܪܩܢܐ ܕܝܗܒܐ ܠܗܘܢ ܩܐ ܟܠܗ ܥܠܡܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܐܢܝ ܙܒܢ̈ܐ ܐܚܪ̈ܝܐ ܠܐ ܝܢܐ ܗܘܝܐ ܪܒܐ ܒܣܝܡ̈ܐ ܩܐ ܕܐܗܐ ܐܘܡܬܐ. ܒܗܝ ܕܚܕܪܝܐ ܩܫܕܪܝܬܐ ܘܚܕܪܝܐ ܣܢܓܘܒܐ ܘܚܕܪܝܐ ܕܪ̈ܒܬܐ ܩܘܒܠ ܠܢ، ܗܐ ܡܢ ܙܒܢܐ ܕܦܠܫܐ ܩܕܡܝܐ ܘܬܪܝܢܐ ܘܗܕܝܐ ܙܐ، ܐܗܐ ܡܢܕܝ ܕܩܘܡ ܠܗ ܩܬܢ ܘܥܠܢ ܓܘ ܐܬܪ̈ܘܬܐ ܕܡܕܢܚܐ، ܩܬܢ ܝܠܗ ܒܘܫ ܚܪܒܐ ܡܢ ܕܗܘ ܕܗܘܐ ܠܗ ܒܦܠܫܐ ܩܕܡܝܐ ܘܬܪܝܢܐ، ܣܒܒ ܚܕܪܝܐ ܠܐ ܐܚܟܝ ܩܡ ܦܠܛܝ ܠܢ ܡܢ ܐܬܪܐ ܕܐܒܗ̈ܬܢ، ܐܠܐ ܐܦ ܙܐ ܥܬܝܩܢ ܘܒܬܢ ܘܥܘܡܪ̈ܢܢ ܘܟܠ ܡܢܕܝ ܕܐܝܬܠܢ ܕܝܠܗ ܒܣܝܪܢ ܒܕܥܒܪ ܘܩܐܡ ܩܡ ܬܠܚܝ ܠܗ. ܒܘܬ ܕܐܗܐ ܨܠܘܬܢ ܝܠܗ ܩܐ ܐܠܗܐ ܕܠܐ ܡܢܫܝ ܠܗ ܐܗܐ ܐܘܡܬܐ، ܣܒܒ ܦܝܫܠܗ ܙܠܡܬܐ. ܨܠܘܝܐ ܝܘܚ ܘܦܪܦܘܠܐ ܩܕ ܕܒܩ ܒܐܝܕܗ ܘܕܒܩ ܒܐܝܕܐ ܕܒܢܘܢ̈ܗ ܘܒܢܬ̈ܗ، ܡܢܬܝ ܓܘ ܚܝ̈ܐ، ܗܘܝ ܐܢ ܩܕܡܝ̈ܐ ܓܘ ܡܕܪ̈ܫܝܬܐ، ܓܘ ܦܘܠܚܢ̈ܐ، ܓܘ ܚܝܘܬܐ. ܣܒܒ ܐܕܝܘܡ ممكن ܐܬܪܐ ܠܝܬܠܢ، ܐܝܢܐ ܐܚܢܝ ܡܨܚ ܒܪܚ ܠܗ ܐܗܐ ܐܬܪܐ ܩܬܢ ܘܬܪܨܚ ܠܗ ܘܡܕܥܪܚ ܠܗ ܥܕܢܐ ܕܟܠܗ ܝܠܢ ܘܒܢܬܢ ܩܪܝ ܘܟܟܚܝ ܘܫܪܫܝ ܘܡܢܬܝ ܘܒܢܝ ܓܢܝܗܝ ܓܘ ܟܠܗ ܬܓܡ̈ܐ ܕܚܝ̈ܐ، ܐܢ ܝܢܐ ܓܘ ܐܬܠܝܛܝܘܬܐ، ܐܢ ܝܢܐ ܓܘ ܡܚܠܝܬܐ ܓܘ ܦܘܠܝܛܝܩܝ، ܝܢ ܓܘ ܦܘܠܚܢܐ، ܝܢ ܡܢܕܝܢ̈ܐ ܐܚܪ̈ܢܐ. ܐܚܢܝ ܣܢܝܩܐ ܝܘܚ ܩܕ ܡܩܡܚ ܚܕ ܬܘܠܕܬܐ ܡܨܝܢܬܐ ܘܚܝܠܢܬܐ ܩܕ ܡܨܝܐ ܡܕܥܪܐ ܠܡܢܕܝ ܕܬܘܠܩ ܠܢ ܘܒܢܝܐ ܠܡܢܕܝ ܕܩܡ ܬܠܚܝ ܠܗ. ܪܒܐ ܕܘܙ، ܪܒܐ ܕܘܙ. ܒܘܬ ܕܐܗܐ ܗܘܐ ܒܪܝܟܐ ܐܗܐ ܥܐܕܐ ܥܠ ܟܠܘܟܘܢ ܘܥܠ ܟܠܗ ܒܢܝ̈ ܐܘܡܬܢ ܘܥܕܬܢ، ܘܐܝܬܠܢ ܗܝܒܝ ܩܕ ܐܠܗܐ ܡܕܥܪ ܒܚܕܘܝܬ̈ܐ ܒܘܫ ܓܘܪ̈ܐ ܘܡܢܬܝܬ̈ܐ ܩܐ ܕܐܗܐ ܐܘܡܬܐ ܡܘܚܒܬܐ. ܟܣܝ، ܗܘܝܬ ܒܣܝܡܐ ܪܒܐ ܩܐ ܕܐܗܐ ܒܪܟܬܐ. ܩܡ ܐܙܠܢ، ܐܝܬܠܝ ܚܕ ܬܪܝ ܬܠܬܐ ܒܘܩܪ̈ܐ ܐܚܪ̈ܢܐ ܕܒܩܪܢܗ، ܐܚܟܝ ܒܥܝܢ ܝܗܒܢ ܐܗܐ، ܕܐܟܝ ܕܐܡܪܚ ܦܪܣܬ ܩܐ ܡܝܩܪܐ ܗܘܪܡܙ ܫܗܝܢ ܒܥܝ ܕܪܐ ܚܕ ܫܠܡܐ ܘܐܡܪ ܚܕܟܡܐ ܚܒܪ̈ܢܐ ܩܬܘܟܘܢ، ܩܐ ܛܘܒܬܢܘܬܘܟܘܢ. ܒܣܡܐ ܠܘܟܘܢ، ܦܩܕ ܡܝܩܪܐ ܗܘܪܡܙ. ܟܣܝ، ܒܚܕ ܐܝܩܪܐ ܪܒܐ ܓܘܪܐ ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܦܪܣܩܠܐ ܕܩܠܐ ܕܚܘܝܕܐ. ܗܡܘܢܐ ܝܘܚ ܫܡܥܢ̈ܐ ܡܘܚܒ̈ܐ ܒܬ ܫܩܠܝ ܝܘܬܪܢܐ ܡܢ ܕܐܗܐ ܬܦܩܬܐ ܘܡܢ ܢܨܝܚܬܘܟܘܢ ܘܚܒܪ̈ܐ ܡܚܕܝܢ̈ܐ ܒܘܬ ܫܘܫܛܐ ܕܥܕܬܐ، ܦܪܝܫܐܝܬ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܘܣܬܪܠܝܐ. ܓܢܝ ܡܢ ܓܒ ܚܘܝܕܐ ܬܒܝܠܝܐ ܐܬܘܪܝܐ ܒܪܘܟܐ ܝܘܢ ܥܐܕܐ ܕܡܘܠܕܐ ܕܡܪܢ ܥܠܘܟܘܢ ܘܥܠ ܪܫܐ ܕܥܕܬܐ ܕܡܕܢܚܐ ܩܕܝܫܘܬܗ ܡܪܝ ܓܝܘܪܓܝܣ ܨܠܝܒܐ ܘܟܠܗ ܥܠܢ̈ܐ، ܘܒܛܠܒܐ ܝܘܢ ܡܪܝܐ ܐܠܗܐ ܕܪܚܡ ܘܢܛܪ ܠܟܠܘܟܘܢ ܘܠܒܢܝ̈ ܐܘܡܬܢ ܐܬܘܪܝܬܐ ܟܠܢܐܝܬ ܐܝܟܐ ܕܝܢܐ ܒܚܝܐ، ܘܫܦܚ ܚܘܒܐ ܘܚܘܝܕܐ ܓܘ ܟܠ ܛܝܦܐ ܕܐܘܡܬܢ ܘܥܕܬܢ، ܘܗܘܝܬܘܢ ܗܡܫܐ ܡܢܬܝܢ̈ܐ ܘܝܗܒܢ̈ܐ ܕܛܥܘܢܝܬ̈ܐ ܫܦܝܪ̈ܐ ܐܝܟ ܕܗܡܫܐ ܗܘܝܐ ܝܬܘܢ. ܡܪܝܐ ܐܠܗܐ ܗܘܐ ܗܡܫܐ ܡܢܘܟܘܢ ܘܢܛܪ ܠܘܟܘܢ ܘܚܡܝ ܠܘܟܘܢ ܩܐ ܐܘܡܬܢ ܘܥܕܬܢ. ܒܣܝܡܐ ܡܝܩܪܐ ܗܘܪܡܙ، ܒܚܕܝܐ ܝܘܢ ܪܒܐ ܒܫܡܥܐ ܝܘܢ ܩܠܘܟ، ܗܘܝܬ ܪܒܐ ܪܒܐ ܒܣܝܡܐ ܩܐ ܕܐܗܐ، ܩܐ ܚܘܒܐ ܕܡܚܙܘܝܐ ܝܘܬ، ܘܩܐ ܕܐܗܐ ܐܝܩܪܐ ܕܡܬܘܒܐ ܝܘܬ. ܠܐ ܐܚܟܝ ܐܢܬ ܦܪܨܘܦܐܝܬ، ܐܠܐ ܟܠܗ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܠܐܟܐ ܓܘ ܐܘܣܬܪܠܝܐ. ܐܝܬ ܠܢ ܚܕ ܚܘܒܐ ܦܪܝܫܐ ܩܬܗ، ܩܐ ܦܘܠܚܢܗ ܘܩܐ ܟܠܫܝܬܗ ܘܐܦܢ ܥܣܩܘܝܬ̈ܐ ܝܗܒܝ ܠܗܘܢ، ܐܝܢܐ ܗܡܫܐ ܗܘܝܐ ܝܢܐ ܥܒܘܕܐ ܘܟܫܝܪܐ ܓܘ ܚܩܠܐ ܐܘܡܬܢܝܐ ܘܦܘܠܝܛܝܩܝܐ ܠܐܟܐ ܓܘ ܐܘܣܬܪܠܝܐ. ܗܘܐ ܒܪܝܟܐ ܐܗܐ ܥܐܕܐ ܥܠܘܟܘܢ ܘܥܠ ܟܠܗ ܗܕܡ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܘܩܐ ܟܠܗ ܟܠܦܬܗ ܘܝܠܗ، ܘܗܘܝܬܘܢ ܡܢܬܝܢ̈ܐ ܘܐܠܗܐ ܕܒܩ ܒܐܝܕܘܟܘܢ ܘܚܡܝ ܠܘܟܘܢ ܚܕܝܐ ܘܚܡܝ ܠܘܟܘܢ ܒܚܘܠܡܢܐ ܛܒܐ ܐܡܝܢܐܝܬ. ܒܣܝܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܫܝ. ܒܬ ܐܬܢ ܩܫܝ ܐܚܟܝ ܠܒܘܩܪܐ ܒܘܩܪܐ، ܐܝܢܐ ܐܗܐ ܒܘܩܪܐ ܕܒܚܙܝܐ ܝܘܢ ܪܒܐ ܐܢܢܩܝܐ ܝܠܗ ܘܐܘܡܬܐ ܐܬܘܪܝܬܐ ܟܠܗ ܩܕ ܒܣܦܪܐ ܝܗܘܐ ܐܠܗ ܘܒܚܙܝܐ ܝܘܚ ܐܝ ܚܕܘܬܐ ܒܘܫ ܓܘܪܬܐ ܕܝܠܗ ܒܐܬܝܐ ܦܬܚܬܐ ܕܐܗܐ ܡܕܪܫܬܐ ܚܕܬܐ ܕܡܢܪ ܙܝܥܐ Assyrian Christian College ܕܦܝܫܐ ܝܠܗ ܩܪܝܬܐ. ܗܠܒܬ ܐܗܐ ܡܢܝܢܐ ܚܕܬܐ ܕܝܠܗ ܦܝܫܐ ܦܬܝܚܐ ܒܝܘܡܐ ܕܚܕܒܫܒܐ ܕ21 ܒܝܪܚܐ ܕ1 ܕܝܠܗ ܒܐܬܝܐ، ܟܢܘܢ ܬܪܝܢܐ ܝܠܗ ܗܘܝܐ، ܓܘ ܫܢܬܐ 2018. ܘܒܚܙܝܐ ܝܘܚ ܐܚܢܢ ܡܢܬܝܬܐ ܕܥܕܬܐ ܕܐܚܘܢܝ ܗܘܪܡܙ ܡܘܕܥ ܠܗ ܩܕܡ ܥܕܢܐ ܡܢ ܫܒܘܩ ܥܘܡܪ̈ܢܐ ܘܡܕܪܫܝܬ̈ܐ ܘܪܒܐ ܣܝܥܬ̈ܐ ܘܫܘܠܢ̈ܐ ܫܦܝܪ̈ܐ ܘܒܢܝܢ̈ܐ ܕܝܢܐ ܦܝܫܐ ܒܢܝܐ. ܐܝܢܐ ܐܝ ܦܨܠܬܐ ܒܘܫ ܐܢܢܩܝܬܐ ܝܠܗ ܡܕܪܫܬܐ ܕܓܘܗ ܕܗܘܡܙܡ ܗܘܐ ܠܘܟ ܓܝ ܡܘܕܟܪ ܗܘܐ ܠܘܟ ܩܕܡ ܥܕܢܐ ܕܡܩܡܬܐ ܕܚܕ ܬܘܠܕܐ ܚܕܬܐ ܕܗܘܐ ܡܠܝܐ ܘܓܡܝܪܐ، ܫܒܘܩ ܡܢ ܠܫܢܐ ܐܝܢܐ ܒܗܝܡܢܘܬܐ ܡܫܝܚܝܬܐ ܘܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܘܠܫܢܐ ܐܬܘܪܝܐ. ܕܒܚܙܝܐ ܝܘܚ ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܕܥܬܝܕ ܕܝܢ، ܓܪܓ ܕܦܝܫܐ ܚܘܡܝܬܐ ܘܢܛܘܪܬܐ ܘܥܠܝܡ̈ܐ ܓܪܓ ܕܦܝܫܝ ܒܢܝܐ ܘܟܘܓܒܢܐ، ܡܢ ܣܒܒ ܐܗܘܠ ܐܝܟܢܝܘܬܐ ܡܪܝܪܬܐ ܕܡܕܢܚܐ ܒܕܘܙܘܬܐ. ܐܢܢܩܝܬܐ ܝܠܗ ܕܠܐܟܐ ܟܓܒܢܚ ܠܗ ܓܢܢ، ܩܘܡܐ ܕܗܘܚ ܐܚܢܢ ܗܘ ܚܝܠܐ ܕܡܝܬܚ ܚܕ ܫܘܚܠܦܐ ܕܐܬܐ ܩܐ ܕܐܢܝ ܕܝܢܐ ܒܚܝܐ ܓܘ ܡܕܢܚܐ. ܡܕܪܫܬܐ ܝܠܗ ܪܒܐ ܐܢܢܩܝܬܐ. ܡܘ ܡܨܬ ܐܡܪܬ ܠܢ ܚܕܟܡܐ ܒܣ ܕܐܗܐ ܒܢܝܢܐ ܚܕܬܐ ܕܐܣܟܘܠܝ̈ܐ ܟܠܗ ܠܝܬ ܠܗܘܢ ܣܦܪܬܐ ܕܐܟܝ ܒܬ ܐܬܝܐ ܫܢܬܐ ܕܐܬܝܐ ܘܫܢܝ ܓܘ ܕܐܗܐ ܒܢܝܢܐ ܚܕܬܐ ܕܐܗܐ ܡܕܪܫܬܐ ܕܝܠܗ ܐܝܩܪܐ ܕܝܢ ܘܐܝܩܪܐ ܕܟܠ ܐܘܡܬܐ ܐܬܘܪܝܬܐ ܟܠܗ ܬܒܝܠ. ܦܩܕܘܢ. ܒܣܝܡܐ ܪܒܐ ܡܝܩܪܐ ܕܝܘܝܕ. ܒܢܝܢܐ ܕܡܕܪܫܬܐ ܐܢܐ ܒܚܫܒܢ ܐܢܝ ܕܠܐ ܝܢܐ ܚܙܝܘ ممكن ܠܐ ܝܢܐ ܡܨܝܐ ܨܠܡܢܝ ܠܗ، ܘܒܕܐܗܐ ܠܐ ܝܢܐ ܡܨܝܐ ܝܕܥܝ ܥܠ ܓܘܪܘܬܐ ܕܦܘܠܚܢܐ ܕܥܒܝܕ ܠܗ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܒܢܘܢ̈ܐ ܘܒܢܬ̈ܐ ܘܟܠܗ ܐܘܡܬܐ ܐܬܘܪܝܬܐ ܠܐܟܐ ܓܘ ܕܐܗܐ ܚܩܠܐ ܕܝܘܠܦܢܐ. ܡܕܪܫܬܐ ܕܡܪ ܢܪܣܝ ܝܠܗ ܚܕ ܒܢܝܢܐ ܕܫܘܪܐ ܠܢ ܒܝܗ ܐܢܝ ܟܡܐ ܫܢ̈ܐ ܘܗܕܝܐ ܡܛܐ ܠܢ ܠܚܕ ܣܗܡܐ ܪܒܐ ܓܘܪܐ ܡܢ ܡܟܡܠܬܐ. ܛܝܡܐ ܒܗܘܝܐ ܝܠܗ ܩܘܪܒܐ ܕ32 ܡܠܝܘܢ̈ܐ ܕܘܠܪ̈ܐ. ܗܠ ܗܕܝܐ ܐܚܢܝ ܪܒܐ ܣܗܡܐ ܓܘܪܐ ܡܢܗ ܦܘܪܩ ܠܢ ܘܒܚܝܠܐ ܕܐܠܗܐ ܫܢܬܐ ܕ18 ܒܬ ܫܪܚ ܒܡܟܡܠܬܐ ܕܐܢ ܣܗܡܐ ܦܝܫܢ̈ܐ ܓܘ ܩܐ ܡܕܪܫܬܐ. ܐܝܢܐ ܐܗܐ ܡܕܪܫܬܐ ܒܬ ܚܒܫܐ ܩܘܪܒܐ ܕ700 ܐܣܟܘܠܝ̈ܐ ܘܒܚܝܠܐ ܕܐܠܗܐ ܒܬ ܡܛܐ ܡܢܝܢܗ ܗܠ 810 ܝܢ 900 ܐܣܟܘܠܝ̈ܐ ܢܝܚܐ ܢܝܚܐ. ܗܘܝܐ ܝܠܗ ܡܕܪܫܬܐ ܩܕܡܝܬܐ ܡܨܢ ܐܡܪܢ ܓܘ ܡܥܪܒܐ، ܕܡܨܝܐ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܬܘܪܝܬܐ ܒܢܝ ܠܗ ܒܗܕܟܐ ܟܡܝܘܬܐ ܕܡܢܝܢܐ ܕܙܘܙ̈ܐ. ܠܐ ܝܠܗ ܗܣܢܝ ܩܐ ܚܕܐ ܐܘܡܬܐ، ܘܐܚܢܝ ܝܕܥܬ ܓܘ ܐܘܣܬܪܠܝܐ ܝܘܚ ܗܕܝܐ ܡܢܝܢܐ ܕܦܠܛ ܠܗ 27,000 ܘܚܕܟܡܐ، ܝܥܢܝ ܐܬܘܪ̈ܝܐ ܕܝܢܐ ܒܚܝܐ. ܚܕ ܟܡܝܘܬܐ ܓܘܪܬܐ ܡܢܝܗܝ ܝܢܐ ܗܕܡ̈ܐ ܕܥܕܬܐ ܕܡܕܢܚܐ. ܐܗܐ ܟܡܝܘܬܐ ܡܨܝ ܠܗ ܩܕ ܗܕܟܐ ܒܢܝܢܐ ܡܬܐ، ܐܗܐ ܝܠܗ ܚܕ ܚܘܪܙܐ ܡܨܢ ܐܡܪܢ ܗܘ ܩܕܡܝܐ ܓܘ ܬܫܥܝܬܐ ܕܐܘܡܬܢ ܩܕ ܡܨܝܚ ܗܕܟܐ ܚܘܪܙܐ ܡܬܚ ܒܟܡܝܘܬܐ ܕ32 ܡܠܝܘܢ̈ܐ ܕܘܠܪ̈ܐ. ܩܡܘܕܝ ܡܘܬܒ ܠܢ؟ ܩܡܘܕܝ ܝܠܗ ܐܢܝ ܙܘܙ̈ܐ ܚܪܝܓܐ ܠܢ ܓܘ ܚܩܠ̈ܐ ܐܚܪ̈ܢܐ؟ ܣܒܒ ܪܒܐ ܚܕܟܡܐ ܗܘܢܢ̈ܐ ܟܐ ܓܪܒܝ ܕܪܫܝ ܐܡܪܝ ܩܕ ܥܕܬܐ ܠܐ ܝܗܘܐ ܠܙܡ ܚܪܓܐ ܗܘܐ ܚܕܟܡܐ ܙܘܙ̈ܐ ܠܡܕܪܫܬܐ، ܡܨܝܐ ܗܘܐ ܥܒܕܐ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܒܝܗ. ܗܠܒܬ ܠܐ ܡܘܪܢ ܥܕܢܐ ܒܕܐܢܝ ܡܢܕܝܢ̈ܐ، ܐܚܟܝ ܒܥܝܢ ܐܡܪܢ ܩܕ ܝܘܠܦܢܐ ܡܕܪܫܬܐ ܝܠܗ ܒܢܝܬܐ ܕܚܕܐ ܐܘܡܬܐ. ܥܕܢܐ ܕܚܕܐ ܐܘܡܬܐ ܠܝܬܢ ܓܘܗ ܐܢܫ̈ܐ ܩܪܝܐ ܘܝܠܝܦܐ ܘܡܨܝܢ̈ܐ، ܗܝ ܐܘܡܬܐ ܠܐ ܡܨܝܐ ܡܛܝܐ ܠܚܩܘܝܬܗ، ܡܛܝܐ ܠܕܐܢ ܬܚܡܢܝܬ̈ܐ ܥܠܝ̈ܐ ܕܒܥܝܐ ܡܝܬܝܐ ܠܗܘܢ ܠܐܝܬܘܬܐ. ܣܒܒ ܒܝܘܠܦܢܐ ܟܠ ܡܢܕܝ ܐܕܝܘܡ ܒܚܙܝܐ ܕܦܝܫܐ ܝܠܗ ܒܢܝܐ. ܐܡܘܬ̈ܐ ܒܝܘܠܦܢܐ ܦܝܫܐ ܝܢܐ ܒܢܝܐ، ܐܬܪ̈ܘܬܐ ܒܝܘܠܦܢܐ ܦܝܫܐ ܝܢܐ ܒܢܝܐ، ܫܘܠܛܢ̈ܐ ܦܝܫܐ ܝܠܗ ܒܢܝܐ ܥܠ ܝܘܠܦܢܐ. ܒܘܬ ܕܐܗܐ ܐܚܢܝ ܐܬܘܪ̈ܝܐ ܣܢܝܩܐ ܝܘܚ ܩܕ ܝܠܢ ܒܢܬܢ ܡܩܡܚ ܠܗܘܢ ܓܘ ܚܕ تربية ܕܝܘܠܦܢܐ، ممكن ܚܕܟܡܐ ܐܡܪܝ ܐܝܢܐ ܠܐ ܕܘܢܐ ܒܩܪܝܐ ܓܘ ܡܕܪܫܝܬ̈ܐ ܕܫܘܠܛܢܐ، ܡܘܕܝ ܦܘܪܫܘܢܝܐ ܐܝܬܢ؟ ܠܐ، ܠܐܟܐ ܪܒܐ ܦܘܪܫܘܢܝܐ ܐܝܬܢ. ܚܕ ܦܘܪܫܘܢܝܐ ܐܝܬܢ ܩܕ ܟܐ ܡܩܪܝܚ ܝܘܠܦܢܐ ܡܫܝܚܝܐ، ܬܪܝ ܟܐ ܡܩܪܝܚ ܓܘܗ ܠܫܢܐ ܐܬܘܪܝܐ، ܬܠܬܐ ܟܐ ܡܩܪܝܚ ܓܘܗ ܬܫܥܝܬܐ ܕܐܗܐ ܐܘܡܬܐ، ܕܐܪܒܥܐ ܟܐ ܓܪܘܣܚ ܠܗܘܢ ܒܚܕ ܐܝܬܝܩܘܢ، ܒethics ܘmorals ܦܪ̈ܝܫܐ، ܩܕ ܡܨܝ ܚܝܝܗܝ ܡܘܪܝ ܠܗܘܢ ܒܦܘܠܚܢ̈ܐ ܛܒ̈ܐ، ܠܐ ܬܠܩܝ ܠܒܢܘܢ̈ܢ ܒܢܬܢ. ܐܚܢܢ ܠܐ ܒܥܝܚ ܬܠܩܝ ܒdrugs ܘܒcrime ܘܒܩܛܠܐ ܘܒܓܢܒܘܬܐ. ܒܥܝܚ ܝܠܢ ܒܢܬܢ، ܒܥܝܚ ܡܩܡܚ ܚܕܐ ܬܘܠܕܬܐ ܡܪܕܢܬܐ، ܝܠܝܦܬܐ. ܒܥܝܚ ܡܩܡܚ ܚܕܐ ܬܘܠܕܬܐ ܩܕ ܫܩܠܝ ܫܘܒܗܪܐ، ܐܘܡܬܐ ܫܩܠܐ ܫܘܒܗܪܐ ܒܝܗ. ܨܠܡܢ ܩܕ ܐܚܢܝ ܓܘ ܕܐܢܝ ܡܕܪܫܝܬ̈ܐ ܕܥܕܬܐ ܐܝܬܠܢ 1500 ܝܠ̈ܐ ܒܢܬ̈ܐ ܟܐ ܩܪܝ ܓܘܝܗܝ. ܐܢܝ ܝܢܐ 1500 ܟܠܦܬ̈ܐ. ܐܢܝ ܚܕ ܣܗܡܐ ܓܘܪܐ ܡܢܝܗܝ ܫܢܬܐܝܬ graduate، ܝܐܙܠ universities. ܨܠܡܢ ܐܗܐ ܡܕܪܫܬܐ ܐܢܝ 10، 15 ܫܢ̈ܐ، ܡܢ ܫܢܬܐ 2001 ܦܬܝܚܬܐ ܝܠܗ ܡܕܪܫܬܐ ܕܪܒܢ ܗܘܪܡܙܕ ܘܚܪܬܐ ܡܕܪܫܬܐ ܕܡܪܝ ܢܪܣܝ. ܟܡܐ ܝܠ̈ܐ ܒܢܬ̈ܐ ܓܘܪܘܣ ܠܗܘܢ ܓܘܗ ܘgraduate ܥܒܕ ܠܗܘܢ ܘܡܘܝܐ ܠܗܘܢ ܕܪܓܐ ܪܡܐ ܘܚܫ ܠܗܘܢ universities، ܘܐܕܝܘܡ ܐܘܡܬܐ ܒܩܛܦܐ ܝܠܗ ܛܥܘܢܝܬ̈ܐ ܕܝܗ. ܠܐ ܐܚܟܝ ܐܘܡܬܐ ܐܠܐ ܐܘܦ ܟܠܦܬ̈ܐ، ܒܐܒܗ̈ܐ، ܝܡܬ̈ܐ ܒܩܛܦܐ ܝܢܐ ܛܥܘܢܝܬ̈ܐ ܨܦܝܝ ܡܢ ܦܘܠܚܢܐ ܕܝܗ. ܥܕܢܐ ܕܚܕ ܝܠܐ ܓܪܘܘܣܐ ܝܠܗ ܓܘ ܙܕܘܥܬܐ ܕܐܠܗܐ، ܓܘ ܐܝܬܝܩܘܢ، ܓܘ ܚܡܝܬܐ ܕܚܣܝܬ̈ܐ ܘܥܕܬ̈ܐ ܘܛܟܣ̈ܐ ܘܪܝܙܐ ܕܐܘܡܬܗ ܘܥܕܬܗ، ܥܕܢܐ ܕܐܗܐ ܝܠܐ ܠܐ ܬܠܩ، ܐܗܐ ܝܠܐ ܒܬ ܬܟܪ ܓܢܗ ܡܢܝ ܝܠܗ. ܠܐ ܐܡܪ ܐܢܐ ܠܐ ܝܕܥܢ ܐܢܐ ܡܐܝܟܐ ܝܘܢ. ܒܝܕܥ ܩܕ ܝܠܗ ܐܬܘܪܝܐ، ܡܫܝܚܝܐ، ܗܕܢܐ ܕܥܕܬܐ ܕܡܕܢܚܐ. ܒܝܕܥ ܩܕ ܐܗܐ ܐܘܡܬܐ ܡܘܕܝ ܝܠܗ ܣܢܝܩܬܐ، ܒܝܕܥ ܐܗܐ ܐܘܡܬܐ ܡܘܕܝ ܗܩܘܝܬ̈ܗ ܕܐܟܝ ܝܢܐ ܦܝܫܐ ܫܠܝܓܐ ܡܢܗ، ܒܝܕܥ ܩܕ ܐܗܐ ܐܘܡܬܐ ܟܡܐ ܣܢܝܩܬܐ ܝܠܗ ܥܠܗ ܩܕ ܡܨܐ ܗܘ ܦܠܚ ܘܟܟܚ ܘܕܥܪ ܝܗܒܠ ܛܥܘܢܝܬ̈ܐ ܩܬܗ. ܒܕܐܗܐ ܡܕܪܫܬܐ ܝܠܗ ܚܕܐ ܥܠܬܐ ܕܚܩܪܐ ܩܐ ܟܠܢ، ܩܕܡܝܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܬܪܝ ܩܐ ܟܠܗ ܗܕܡ̈ܐ ܕܐܘܡܬܢ ܐܬܘܪܝܬܐ، ܘܬܠܬܐ ܩܬܝ ܐܢܐ ܦܪܨܘܦܐܝܬ ܟܐ ܫܩܠܢ ܫܘܒܗܪܐ ܒܝܗ ܣܒܒ ܒܚܙܝܐ ܝܘܢ ܩܕ ܟܟܚܐ ܕܟܡܐ ܫܢ̈ܐ ܝܗܒܠ ܠܗ ܗܕܟܐ ܛܥܘܢܝܬ̈ܐ ܨܦܝܝ. ܘܐܝܬ ܠܝ ܣܦܪܬܐ ܝܘܡܐ ܕ21 ܒܝܪܚܐ ܕܝܠܗ ܒܐܬܝܐ، ܐܢܐ ܗܡܘܢܐ ܝܘܢ ܥܕܢܬܐ ܕܐܒܗ̈ܐ ܕܐܣܟܘܠܝ̈ܐ ܐܬܝ، ܘܥܕܢܬܐ ܕܟܠܘܟܘܢ ܐܚܬܘܢ ܐܪ̈ܚܐ ܕܦܝܫܐ ܝܬܘܢ ܟܝܕܐ ܬܡܐ، ܥܕܢܬܐ ܕܥܒܪܝܬܘܢ ܘܚܙܝܬܘܢ ܐܗܐ ܡܕܪܫܬܐ، ܐܢܐ ܚܛܪܓܡܥ ܝܘܢ ܒܬ ܚܓܠܝܬܘܢ ܩܕ ܚܙܝܬܘܢ ܐܗܐ ܥܕܬܐ ܘܐܗܐ ܐܘܡܬܐ ܡܘ ܡܨܝ ܠܗ ܥܒܕܐ ܓܘ ܕܐܢܝ ܡܬܚܐ ܕܫܢ̈ܐ ܟܪܝܐ ܠܐܟܐ، ܩܕ ܟܡܐ ܫܘܒܗܪܐ ܒܬ ܗܘܝ ܠܢ ܟܠܢ ܩܕ ܐܚܢܝ ܐܬܘܪ̈ܝܐ ܗܕܡ̈ܐ ܕܥܕܬܐ ܕܡܕܢܚܐ. ܘܡܨܢ ܐܡܪܢ ܐܝܐ ܝܠܗ ܗܝ ܥܕܬܐ ܝܚܝܕܝܬܐ ܕܡܨܝ ܠܗ ܗܕܟܐ ܒܢܝܢܐ ܒܢܝܐ ܓܘ ܟܠܗ ܥܕܬ̈ܐ ܡܕܢܚܝ̈ܐ ܕܐܝܬܠܢ ܠܐܟܐ، ܡܕܪܫܬܐ ܒܕܐܗܐ ܛܝܡܐ، ܒܕܐܗܐ ܪܝܙܐ ܘܒܕܐܗܐ ܫܘܦܪܐ، ܝܠܗ ܚܕܐ ܡܕܪܫܬܐ ܕܒܐܬܝܐ ܝܠܗ ܓܘ ܪܝܙܐ ܕ21st century education ܒܟܠ ܡܢܕܝ ܕܐܝܬ ܠܗ. ܗܕܐ ܐܢܐ ܪܒܐ ܝܘܢ ܚܕܝܐ ܘܗܡܘܢܐ ܝܘܢ ܟܠܗ ܗܕܡ̈ܐ ܚܕܝܐ ܝܢܐ ܒܕܐܗܐ ܘܒܣܦܪܚ ܒܚܝܠܐ ܕܐܠܗܐ 21 ܒܝܪܚܐ ܩܕ ܐܗܐ ܚܕܘܬܢ ܡܟܡܠܚ ܠܗ ܬܡܐ. ܠܟܣܝ ܐܚܟܝ ܒܐܡܪܐ ܝܘܢ ܡܢ ܗܕܝܐ ܗܘܝܐ ܒܪܝܟܬܐ ܘܚܕܘܬܐ ܕܝܘܟܘܢ ܝܠܗ ܚܕܘܬܐ ܕܝܢ، ܚܕܘܬܐ ܕܐܘܡܬܢܝܐ ܫܝ ܝܠܗ ܩܕ ܡܕܪܫܬܐ ܝܠܗ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝܘܬܐ ܕܚܕܐ ܐܘܡܬܐ ܕܐܟܝ ܕܡܘܕܥ ܠܘܟ. ܐܚܢܢ ܒܓܢܢ ܪܒܐ ܚܕܝܐ ܝܘܚ، ܗܪ ܒܕܐܗܐ ܝܘܡܐ ܩܕܡܝܐ ܕܐܝ ܡܕܪܫܬܐ ܩܕܡܝܬܐ ܝܬܒ ܠܗ ܕܪܒܢ ܗܘܪܡܙ ܘܒܬܪܗ ܕܝܬܒ ܠܗ ܕܡܪܝ ܢܪܣܝ. ܘܐܕܝܘܡ ܝܘܡܐ ܐܗܐ ܒܢܝܢܐ ܚܕܬܐ ܕܒܬܝܒܐ ܝܠܗ، ܕܗܡܘܢܐ ܝܘܢ ܐܝܬܢ ܚܕܐ ܥܬܝܕ ܪܒܐ ܓܘܪܬܐ ܒܬܪ ܕܝܗ، ܗܡܘܢܐ ܝܘܢ ܒܠܟܐ ܦܝܫܝ ܡܘܙܝܕܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܓܘ ܕܐܗܐ ܒܢܝܢܐ، ܣܒܒ ܒܝܕܥܝܐ ܝܘܢ ܚܕ ܐܪܥܐ ܪܒܐ ܓܘܪܬܐ ܝܠܗ، ܗܡܘܢܐ ܝܘܢ ܒܬ ܡܙܝܕܝ ܪܒܐ ܣܗܡܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܕܐܝܬܢ ܐܣܘܪܐ ܘܐܢܢܩܝܘܬܐ ܒܕܐܗܐ ܡܕܪܫܬܐ، ܩܕ ܒܬ ܦܝܫܐ ܚܕܐ ܡܕܪܫܬܐ ܕܐܟܝ ܕܐܡܪܚ ܝܕܝܥܬܐ ܓܘ ܬܫܥܝܬܐ ܕܐܗܐ ܐܬܪܐ. ܣܒܒ ܐܕܝܘܡ ܝܘܡܐ ܐܚܢܢ ܝܗܒܝ ܠܢ ܪܒܐ ܬܦܩܝܬ̈ܐ ܒܥܠܢܐ ܕܚܘܟܡܐ ܘܒܪܒܐ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢ ܕܝܢܐ ܝܘܢܝ̈ܐ، ܐܪ̈ܡܢܝܐ، ܝܗܘܕܝ̈ܐ، ܐܝܛܠܢܝ̈ܐ، ܒܝܬܢܡܝ̈ܐ، ܪܒܐ ܟܝܢܝ̈ܐ، ܪܒܐ ܡܠܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܕܝܘܡ ܝܘܡܐ ܟܠܗ ܒܝܕܥܝܐ ܝܢܐ ܘܒܝܕܥܝܐ ܝܢܐ ܙܐ ܒܣ ܕܡܕܪܫܬܢ ܘܗܡܙܘܡܐ ܝܢܐ ܒܣ ܕܡܕܪܫܬܐ، ܣܒܒ ܕܝܘܚ ܗܡܙܘܡܐ ܘܡܕܘܥܐ ܩܬܝܗܝ. ܐܕܝܘܡ ܒܚܙܝܐ ܝܘܢ ܩܕ ܒܕܘܙܘܬܐ ܝܠܗ ܫܘܗܪܐ ܩܕ ܐܡܪܚ ܚܕ community ܪܒܐ ܙܥܘܪܬܐ ܘܓܘ ܚܕܐ ܥܕܢܐ ܟܪܝܬܐ ܡܨܝܐ ܝܠܗ ܡܛܝܐ ܠܕܐܢܝ ܕܪ̈ܓܐ ܕܗܘܝ ܠܗ ܗܕܟܐ ܡܕܪ̈ܫܝܬܐ ܥܠܝ̈ܐ. ܐܗܐ ܩܬܢ ܝܠܗ ܐܝܩܪܐ، ܐܝܟ ܚܕܐ ܐܘܡܬܐ ܐܬܘܪܝܬܐ، ܡܪܐ ܕܡܪܕܘܬܐ ܘܡܪܐ ܕܬܫܥܝܬܐ، ܟܡܐ ܕܝܢܐ ܒܓܪܕܢ ܐܝܢܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܒܢܝܐ ܝܘܚ ܬܫܥܝܬܢ ܘܒܢܝܐ ܝܘܚ ܡܕܪܫܬܢ، ܐܢܝ ܡܕܪ̈ܫܝܬܐ ܕܦܝܫ ܠܗܘܢ ܒܢܝܐ ܓܘ ܐܘܪܗܝ ܘܐܕܣܐ ܘܓܘ ܐܫܘܪ ܘܓܘ ܢܝܢܘܐ ܘܓܘ ܟܠܗ ܕܐܢܝ ܡܕܝܢܬ̈ܐ ܩܕܝܫ̈ܐ ܕܐܗܐ ܐܘܡܬܐ. ܚܕ ܬܫܥܝܬܐ ܕ7000 ܫܢ̈ܐ، ܚܕܐ ܓܗܐ ܐܚܪܬܐ ܦܝܫܐ ܝܢܐ ܚܘܕܬܐ ܕܚܕܬܐ ܚܕܐ ܓܗܐ ܐܚܪܬܐ ܬܫܥܝܬܐ ܓܢܗ. ܐܚܟܝ ܒܬ ܐܡܪܚ ܟܐ ܒܘܩܬܘܟܘܢ ܚܝܐ ܓܢܘܟܘܢ ܘܚܝܐ ܓܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܕܡܨܝܐ ܝܠܗ ܫܩܠܐ ܗܕܟܐ ܦܨܠܝܬ̈ܐ ܫܦܝܪ̈ܐ. ܟܣܝ، ܡܝܩܪܐ ܗܘܪܡܙ، ܐܝܬ ܠܘܟ ܚܕ ܒܘܩܪܐ، ܚܕ ܡܢܕܝ؟ ܐܢܐ ܐܚܟܝ ܒܥܝܢ ܬܢܢ ܟܣܝ ܐܝܬܠܢ ܚܕ ܡܣܠܐ ܬܢܝ ܠܗ، ܚܕ ܟܩܘܪܬܐ ܕܗܘܝ ܡܝ̈ܐ ܓܘܗ، ܚܕ ܚܕ ܓܗܐ ܓܪܒܝ ܐܝ ܡܝ̈ܐ ܓܪܫܝ ܠܗ ܡܢ ܟܩܘܪܬܐ، ܟܠ ܥܕܢܐ ܕܝܢܐ ܒܓܪܫܐ ܡܢܕܪܫ ܒܕܪܐ ܝܢܐ ܡܝ̈ܐ ܚܕܐ ܓܗܐ ܐܚܪܬܐ ܒܓܡܥܐ ܝܢܐ ܓܘ ܕܗܝ ܟܩܘܪܬܐ. ܐܚܢܢ ܕܝܢ ܗܘܝܬܐ ܝܠܗ ܐܗܐ ܡܣܠܐ، ܟܡܐ ܕܝܢܐ ܓܪܒܐ ܕܓܪܕܝ ܠܢ، ܕܦܪܩܝ ܠܢ، ܕܐܟܝ ܬܢܝ ܡܫܝ ܠܗ ܐܗܐ ܫܡܐ ܐܬܘܪܝܐ، ܐܝܢܐ ܗܡܫܐ ܐܗܐ ܐܘܡܬܐ ܡܨܝܬܐ ܝܠܗ ܟܠܝܐ ܠܐܩܠܗ ܘܡܢܬܝܐ ܘܦܪܝܫܐܝܬ ܕܡܓܕ ܒܥܝܢ ܬܢܢ ܕܗܘܝ ܚܕܟܡܐ ܐܢܫ̈ܐ، ܕܐܟܝ ܬܢܝ ܒܕܐܗܐ ܡܨܝܬܐ، ܒܕܐܗܐ ܓܫܩܬܐ ܪܘܝܚܬܐ ܕܐܝܬ ܠܘܟ ܐܢܬ، ܕܡܨܝ ܠܘܟ ܓܘ ܡܬܚܐ ܕܐܢܝ ܫܢ̈ܐ ܕܡܓܕ ܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܕܬ ܠܗܘܢ ܩܕ ܝܢܐ ܚܕܟܡܐ ܫܘܠܢ̈ܐ ܦܝܫܢ̈ܐ ܩܐ ܕܐܗܐ ܐܘܡܬܐ، ܠܐ ܐܚܟܝ ܩܕ ܝܠܕ̈ܐ ܥܠܝܡ̈ܐ ܕܝܢ ܓܡܘܥܐ ܝܘܚ ܬܡܐ ܘܡܠܘܦܐ ܝܘܚ ܡܪܕܘܬܐ ܐܬܘܪܝܬܐ ܘܡܪܕܘܬܐ ܕܥܕܬܐ ܕܡܕܢܚܐ، ܐܝܢܐ ܐܘܦ ܙܐ ܗܘܝܐ ܝܘܚ ܥܠܬܐ ܩܕ ܗܘܝ ܠܢ ܪܒܝ ܕܓܢܢ، ܗܘܝ ܠܢ ܡܠܦܢܘܝܬ̈ܐ ܕܓܢܢ ܩܕ ܗܝܪܝ. ܒܝܢܐ؟ ܚܕ ܡܢ ܝܠܘܟ ܩܪܝܐ ܝܢܐ ܟܣܠܢ ܓܘ ܡܕܪܫܬܐ. ܬܪܘܢܬܐ ܒܢܬܝ ܦܪܩܐ ܝܢܐ ܡܢ ܬܡܐ. ܘܫܩܝܠܐ ܗܘܐ ܕܪܓܐ ܥܠܝܐ ܕܡܕܪܫܬܐ، ܗܝ. ܬܢܝ ܠܢ ܟܡܐ ܗܘܐ ܫܩܝܠܐ، ܠܐ ܬܢܘܝܢ. ܐܚܪܢܐ ܚܕ ܡܢܝܗܝ 97 ܘܚܕ ܡܢܕܝ ܗܘܐ، ܐܚܪܬܐ 96 ܘܦܠܛܐ ܗܘܐ ܩܕܡܝܬܐ. ܒܣܡܐ ܓܢܗ، ܒܣܡܐ ܓܢܗ. ܐܢܝ ܢܚܙܝ ܐܗܐ ܝܠܗ ܫܘܗܪܐ ܕܐܚܢܝ ܒܥܝܚ ܠܗ ܘܒܚܕܝܐ ܝܘܚ ܒܝܗ، ܝܥܢܝ ܪܘܚܢ ܦܨܚܐ ܝܠܗ ܐܝ ܥܕܢܐ ܕܒܫܡܥܐ ܝܘܚ ܝܠ̈ܐ ܐܝܟ ܕܐܢܝ ܗܕܟܐ ܕܪܓܐ ܥܠܝܐ ܡܘܝܐ، ܐܢܝ ܒܬ ܗܘܝ ܥܒܘܕܐ ܓܘ ܕܐܗܐ ܐܘܡܬܐ ܘܦܠܚܝ ܩܬܗ ܘܫܡܗ ܡܪܡܝ ܠܗ. ܒܣܡܐ ܓܢܗ، ܗܘܝ ܒܪܝܟܐ، ܐܠܗܐ ܢܛܪܢ ܘܚܝܐ. ܟܣܝ ܡܝܩܪܐ ܣܝܡܘܢ ܙܐ ܡܢܢ ܝܠܗ، ܣܝܡܘܢ ܐܝܣܒܝܢ، ܐܘܦ ܗܘ ܚܕ ܬܪܝ ܚܒܪ̈ܢܐ ܗܘܝ ܐܡܪ ܕܐܙܠܚ ܠܕܗܘ ܢܘܩܙܐ ܐܚܪܢܐ. ܦܩܘܕ ܡܝܩܪܐ ܣܝܡܘܢ. ܫܠܡܐ ܠܐܝܩܪܘܟ ܟܣܝ، ܕܐܟܝ ܝܘܬ؟ ܪܒܐ ܒܫܝܢܐ ܡܝܩܪܐ ܣܝܡܘܢ، ܒܚܕܝܐ ܝܘܢ ܒܫܡܥܐ ܝܘܢ ܩܠܘܟ، ܡܢ ܓܠܕܐ ܠܐ ܝܘܢ ܚܙܝܐ. ܗܪ ܗܕܟ ܐܢܐ ܒܚܕܝܐ ܝܘܢ ܩܕ ܡܓܕ ܐܢܝ ܦܘܠܚܢ̈ܐ ܫܦܝܪ̈ܐ ܩܕ ܒܫܡܥܐ ܝܘܚ ܘܒܚܙܝܐ ܝܘܚ، ܐܝܢܐ ܡܫܬܗܘܪܐ ܝܘܚ ܒܕܗܘ ܡܢܕܝ ܩܕ ܒܥܒܕܘܬ، ܘܐܚܢܢ ܒܚܕܝܐ ܝܘܚ ܩܕ ܐܝܬܠܢ ܚܕ ܥܠܢܐ ܡܚ ܕܝܘܟ ܩܕ ܬܚܡܢܢ ܠܗ ܩܐ ܕܐܗܐ ܡܠܬ ܘܦܪܝܫܐܝܬ ܒܕܐܢܝ ܥܕܢܐ ܟܪܝܐ ܩܕ ܗܘܐ ܠܘܟ ܓܘ ܕܐܗܐ ܐܬܪܐ، ܡܘܕܝ ܠܘܟ ܩܐ ܡܠܬ ܩܕ ܡܓܕ ܗܘ ܡܢܕܝ ܩܕ ܣܢܝܩܐ ܝܘܚ ܐܗܐ ܝܠܗ ܩܕ ܐܢ ܡܠܬ ܒܝܕܥܝܐ ܝܢܐ ܒܠܫܢܗ، ܐܢ ܡܕܪܫܬܐ ܠܐ ܗܘܝ ܠܢ ܗܝܟ ܡܢܕܝ ܠܝܬ ܠܢ. ܕܐܟܝ ܐܡܪܘܟ ܐܢܫ̈ܐ ܟܡܐ ܒܥܝ ܬܢܝ ܚܘܫ ܬܢܝ، ܐܝܢܐ ܐܝ ܬܚܡܢܬܐ ܩܕ ܐܝܬ ܠܘܟ ܐܢܬ، ܩܕ ܡܘܕܥܝܐ ܠܘܟ ܩܡ ܟܠܗ ܝܠܗ ܡܕܪܫܬܐ، ܝܠܗ ܗܘ ܡܢܕܝ ܩܕܡܝܐ، ܒܬܪ ܗܕܐ ܡܢܕܝܢ̈ܐ ܐܚܪ̈ܢܐ ܒܬ ܐܬܝ. ܐܝܢܐ ܡܢ ܡܓܕ ܡܪܝܐ ܒܪܟ ܠܘܟ، ܐܠܗܐ ܝܗܒܠ ܠܘܟ ܚܝ̈ܐ ܝܪ̈ܝܟܐ، ܘܕܐܟܝ ܬܢܝ keep doing what you're doing، ܗܘ ܡܢܕܝ ܩܕ ܝܠܗ ܐܝܬ ܠܘܟ ܗܝܪܬܐ ܘܣܢܕܬܐ ܡܢ ܟܠܢ ܠܐ ܒܬܦܘܬ، ܒܚܝܠܐ ܕܐܠܗܐ ܩܕ ܕܒܩ ܡܢܕܝܢ̈ܐ ܒܘܫ ܫܦܝܪ̈ܐ ܒܚܙܝܐ ܡܢܘܟ، ܘܐܗܐ ܡܠܬ ܓܪܓ ܗܝܪܐ ܠܘܟ، ܓܪܓ ܣܢܕܐ ܠܘܟ، ܣܒܒ ܒܝܕܥܝܐ ܝܘܚ ܓܢܢ ܐܝܬ ܠܢ ܚܕ ܒܝܬܐ ܩܕ ܗܝܟ ܥܕܢܐ ܠܐ ܒܒܐ ܠܐ ܦܐܫ. ܗܘܝܬ ܒܣܝܡܐ ܩܐ ܫܘܠܢܘܟ. ܒܣܝܡܐ ܡܝܩܪܐ ܣܝܡܘܢ، ܐܬܝ ܙܐ ܝܕܥܢ ܩܕ ܐܪܝܐ ܫܘܪܫܝ ܠܘܟ ܓܘ ܦܘܠܚܢܐ ܩܐ ܫܘܬܦܘܬܘܟܘܢ، ܘܛܠܒܢ ܩܬܘܟ ܘܩܐ ܥܒܘܕ̈ܐ ܘܩܐ ܟܠܗ ܗܕܡ̈ܐ ܕܫܘܬܦܘܬܐ ܡܢܬܝܬܐ، ܘܒܚܝܠܐ ܕܐܠܗܐ ܐܘܦ ܐܚܢܢ ܚܕ ܝܘܡܐ ܡܛܚ ܠܕܗܘ ܝܘܡܐ ܩܕ ܚܙܚ ܠܘܟܘܢ ܐܗܐ ܒܢܝܢܐ ܦܘܪܩܐ ܘܐܝ ܫܘܬܦܘܬܐ ܦܝܫܬܐ ܒܢܝܬܐ ܘܓܡܥܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܐܬܘܪܝܬܐ ܓܘܗ ܒܡܢܬܝܬܐ ܕܐܠܗܐ. ܗܘܝܬ ܒܣܝܡܐ ܢܝܫܐ، ܗܪ ܐܗܐ ܝܠܗ، ܥܐܕܘܟ ܗܘܐ ܒܪܝܟܐ، ܒܚܝܠܐ ܕܐܠܗܐ ܩܕ ܫܢܬܘܟ ܗܘܝܐ ܒܪܝܟܬܐ ܡܢ ܓܒܐ ܕܓܢܝ، ܡܢ ܓܒܐ ܕܫܘܬܦܘܬܐ، ܒܪܘܟܐ ܝܘܚ، ܒܚܝܠܐ ܕܐܠܗܐ ܚܙܚ ܠܘܟ. ܡܢܘܟܘܢ ܡܘܕܝ ܗܘܝܬܘܢ ܪܒܐ ܪܒܐ ܒܣܝܡܐ. ܒܪܟܬ ܠܗ ܥܐܕܐ ܕܟܠܗ ܗܕܡ̈ܐ ܘܥܒܘܕ̈ܐ ܡܓܝܒܝܢ ܒܣܡܐ. ܗܘܝܬ ܒܣܝܡܐ، ܐܠܗܐ ܝܥܢܝ. ܟܣܝ، ܠܢܘܩܙܐ ܕܬܠܬܐ ܒܐܬܝܐ ܝܘܢ ܐܚܟܝ ܗܠܒܬ ܡܢ ܐܬܝ ܬܦܩܬܘܟ ܩܕ ܝܗܒܝ ܠܘܟ ܬܦܩܝܬ̈ܐ ܒܓܒܢ̈ܐ ܪܒܐ ܘܝܗܒܝ ܠܘܟ ܬܦܩܬܐ ܡܢ ܥܠܢ̈ܐ ܕܥܕܬ̈ܐ ܐܚܪ̈ܢܐ ܘܗܪ ܒܝܕܢܬܐ ܬܦܩܬܐ ܒܩܝܘܡܐ ܕܚܘܟܡܐ. ܓܫܩܬܐ ܥܠ ܚܕܐ ܐܘܡܬܢ ܐܬܝ ܕܐܟܝ ܕܒܚܙܝܐ، ܓܫܩܬܐ ܠܐܘܡܬܢ ܐܬܘܪܝܬܐ ܓܘ ܚܕ ܥܕܢܐ ܟܪܝܐ ܕܝܠܗ ܗܘܝܬܐ ܠܐܟܐ، ܝܥܢܝ ܡܨܢ ܐܡܪܢ ܐܝܬܢܐܝܬ ܘܦܘܠܝܛܝܩܐܝܬ ܐܘܡܬܢܐܝܬ، ܫܘܬܐܣܐ ܕܐܟܝ ܝܠܗ ܓܫܩܬܐ ܥܠܝܢܝ، ܝܥܢܝ ܚܙܝܬܘܟ ܐܬܝ ܐܢ ܗܘܝܬܐ ܝܠܗ ܗܡܙܡܝܬ̈ܐ ܝܢ ܓܫܩܬܐ؟ ܗܡܫܐ ܥܕܢܐ ܕܗܘܝܬܐ ܝܠܗ ܦܪܣܬ ܬܦܩܢ ܒܪ̈ܫܢܐ ܕܥܕܬ̈ܐ، ܒܩܝܘܡܐ ܕܫܘܠܛܢܐ، parliament member ܝܢ ministers، prime ministers، ܚܕ ܐܪܝܐ ܒܠܕ ܝܢܐ ܒܐܬܘܪ̈ܝܐ ܓܘ ܐܘܣܬܪܠܝܐ، ܣܒܒ ܚܙܝܐ ܝܢܐ ܘܫܡܝܥܐ ܝܢܐ ܘܗܠܒܬ ܦܘܠܚܢܐ ܕܝܘܟܘܢ ܐܚܬܘܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܘܡܕܪܫܝܬܢ ܘܥܕܬܬܢ ܘܓܒܢ ܡܨܝܚ ܩܕ ܫܡܐ ܕܐܘܡܬܐ ܐܬܘܪܝܬܐ ܒܕܘܙܘܬܐ ܚܕ ܐܪܝܐ ܦܐܫ ܝܕܝܥܐ ܒܝܠ، ܓܘ ܓܓܠܐ ܕܫܘܠܛܢܐ ܘܥܕܬ̈ܐ ܐܚܪ̈ܢܐ. ܣܒܒ ܒܚܙܝܐ ܝܢܐ ܘܒܫܡܥܐ ܝܢܐ ܩܕ ܚܕ، ܐܝܟ ܕܐܡܪܚ، ܡܪ̈ܥܝܬܐ ܙܥܘܪ̈ܐ ܕܝܢ ܐܘܡܬܐ ܐܬܘܪܝܬܐ ܠܐܟܐ ܓܘ ܣܝܕܢܝ ܘܡܠܒܘܪܢ، ܐܝܢܐ ܡܨܝܐ ܝܘܚ ܩܕ ܩܠܢ ܡܫܡܥܚ ܠܗ ܘܡܛܠܒܢ ܡܕܥܚ ܠܗܘܢ. ܘܠܐ ܐܚܟܝ، ܝܥܢܝ، ܗܘܝܚ ܥܒܕܢܐ ܕܩܠܐ، ܗܐ، ܝܥܢܝ، ܠܐ ܝܠܗ ܐܚܟܝ ܥܒܕܚ ܩܠܐ، ܐܝܢܐ ܟܐ ܦܠܚܚ ܙܐ. ܝܥܢܝ، ܐܢ ܗܘܚ ܐܘܡܬܢܐܝܬ، ܦܘܠܝܛܝܩܐܝܬ ܘܥܕܬܢܐܝܬ. ܝܥܢܝ، ܗܘ ܡܢܕܝ ܕܒܥܝܚ ܥܒܕܚ ܠܗ، ܟܐ ܗܡܙܡܚ ܠܗ، ܐܝܢܐ ܚܪܬܐ ܟܐ ܡܟܡܠܚ ܠܗ، ܟܐ ܦܠܚܚ ܠܗ. ܐܢ ܝܠܗ ܡܢ ܡܢܕܝܢ̈ܐ، ܡܢ ܒܢܝܢ̈ܐ، ܡܢ ܥܒܘܕܘܝܬ̈ܐ، ܡܢ ܓܡܥܝܬ̈ܐ، ܡܢ ܚܘܪܙܐ. ܩܕ ܓܘ ܕܐܢܝ ܡܬܚܐ ܕ30 ܫܢ̈ܐ، 35 ܫܢ̈ܐ ܕܥܒܪܘܢ، ܚܕ ܕܪܝܐ ܫܡܐ ܕܐܬܘܪ̈ܝܐ ܡܕܢܚܐ ܕܘܙܘܬܐ ܓܘ ܕܐܗܐ ܐܬܪܐ ܦܝܫܐ ܝܠܗ ܝܕܝܥܐ. ܝܥܢܝ ܐܢܐ ܟܡܐ ܕܬܦܩܢ ܥܕܢܐ ܕܒܩܪܝ ܠܝ، ܐܬܝ ܝܘܬ ܡܝܛܪܦܘܠܝܛܐ ܕܐܬܘܪ̈ܝܐ، ܝܐܡܪܢ ܗܐ، ܝܐܡܪܝ ܐܬܘܪ̈ܝܐ ܝܕܥܚ ܠܗܘܢ ܩܕ ܨܦܝܝ ܝܢܐ، ܥܒܘܕܐ ܝܢܐ، ܦܠܚܐ ܝܢܐ، ܗܕܟܐ ܝܢܐ ܒܢܝܐ، ܗܕܟܐ ܝܢܐ ܥܒܝܕܐ. ܝܥܢܝ ܐܝܬܠܗܘܢ ܐܝ knowledge ܘܐܗܐ ܪܒܐ ܨܦܝܝ ܝܠܗ ܩܬܢ. ܩܡܘ؟ ܣܒܒ ܐܢܝ ܐܬܘܪ̈ܝܐ ܕܝܢܐ ܒܐܬܝܐ، refugees ܕܝܢܐ ܒܐܬܝܐ، ܡܛܝܐ ܠܕܐܗܐ ܐܬܪܐ، ܐܢܝ ܐܬܐ ܠܗܘܢ ܩܕܡ ܡܢܗ ܫܒܝܩ ܠܗܘܢ ܚܕ ܫܡܐ ܒܣܝܡܐ، ܩܕ ܚܙܐ ܠܘܟ ܫܘܠܛܢܐ ܚܕ ܕܪܝܐ ܐܬܘܪ̈ܝܐ ܩܘܒܠ ܠܗ ܓܘ ܕܐܗܐ ܐܬܪܐ، ܒܬܪ ܩܨܬ ܕܗܘܐ ܠܗܘܢ ܓܘ ܣܘܪܝܐ ܘܓܘ ܥܝܪܩ. ܘܩܒܠܬܗ ܦܝܫܬܐ ܝܗܘܐ ܒܢܝܬܐ ܩܕ ܐܢܝ ܝܢܐ ܚܕ ܛܝܦܐ ܒܐܬܝܐ ܝܢܐ ܠܐܟܐ، ܦܠܚܐ ܝܢܐ، ܟܟܚܐ ܝܢܐ، ܫܪܫܘܝܐ ܝܢܐ، ܒܢܝܐ ܝܢܐ، ܚܙܝܐ ܠܗܘܢ ܥܘܡܪ̈ܢܢ، ܚܙܝܐ ܠܗܘܢ ܡܕܪ̈ܫܝܬܢ، ܚܙܝܐ ܠܗܘܢ ܐܘܢܢ، ܚܙܝܐ ܠܗܘܢ ܫܘܬܐܣܢ، ܚܙܝܐ ܠܗܘܢ ܛܘܦܣܐ ܥܕܢܬܐ ܕ1 ܒܢܝܣܢ ܥܒܕܝܬܘܢ ܠܗ ܟܠܝܬܝ، ܟܐ ܚܙܝ ܟܡܐ ܐܬܘܪ̈ܝܐ ܐܬܝ ܘܚܘܪܙܐ ܫܦܝܪܐ ܕܦܝܫܝ ܡܘܩܪܒܐ ܬܡܐ. ܝܥܢܝ ܡܨܢ ܐܡܪܢ، ܐܚܢܝ ܓܪܓ ܗܪ ܦܝܫܚ ܒܕܐܗܐ ܐܘܪܚܐ ܕܦܘܠܚܢܐ، ܦܘܠܚܢܐ ܒܓܘܓܐ، ܐܝܢܐ ܚܕܟܐ ܓܪܓ ܒܘܫ ܡܙܝܕܚ ܠܗ، ܕܐܟܝ ܡܙܝܕܚ ܠܗ؟ ܐܢܐ ܒܛܠܒܐ ܝܘܢ ܩܕ ܝܠܢ ܒܢܬܢ ܚܒܛܝ، ܚܒܛܝ ܒܘܫ ܙܘܕܐ، ܝܥܢܝ ܠܐ ܗܘܝ ܚܕ ܡܢܝܢܐ ܙܥܘܪܐ. ܐܚܢܝ ܒܥܝܚ، ܐܢܐ ܟܐ ܛܠܒܢ ܡܢ ܝܠ̈ܐ ܕܝܢܐ graduate ܡܢ ܡܕܪܫܬܐ ܕܪܒܢ ܗܘܪܡܙܕ ܩܕ ܠܐ ܐܙܠܝ ܪܚܩܢܝ، ܕܥܪܝ ܘܚܒܛܝ ܓܘ ܦܘܠܚܢܢ ܐܘܡܬܢܝܐ، ܥܕܬܢܝܐ، ܫܘܬܦܝܐ. ܩܡܘܕܝ؟ ܣܒܒ ܒܝܘܠܦܢܐ، ܒܝܕܥܬܐ، ܒܡܨܝܬܐ، ܡܨܝ ܒܘܫ ܙܘܕܐ ܝܗܒܝ ܘܒܘܫ ܙܘܕܐ ܡܪܡܝ ܠܗ ܫܡܐ ܕܐܗܐ ܐܘܡܬܐ ܐܬܘܪܝܬܐ ܓܘ ܕܐܗܐ ܐܬܪܐ. ܟܣܝ، ܗܘܝܬ ܒܣܝܡܐ ܪܒܐ. ܐܚܟܝ ܡܢ ܐܝܩܘܬܐ ܕܥܕܢܐ ܒܥܝܢ ܐܙܠܢ ܠܕܐܘܐ ܢܘܩܙܐ ܐܚܪܢܐ، ܒܚܙܝܢ ܒܘܫ ܐܢܢܩܝܐ ܝܠܗ، ܬܪܝ ܥܕܢ̈ܐ ܒܫܒܩܝܢ ܩܐ ܗܕܝܐ. ܐܝܢܐ ܒܥܝܢ ܚܕ ܒܘܩܪܐ، ܣܒܒ ܚܕ ܚܕ ܓܗ̈ܐ، ܕܐܟܝ ܕܐܡܪܘܟ، ܥܠܡܐ ܕܝܢܝ، ܐܦܢ ܐܢܫܐ ܦܠܚܐ ܝܠܗ ܚܕ ܦܘܠܚܢܐ ܘܚܕ ܚܕ ܓܗ̈ܐ ܦܠܘܛܐ ܝܢܐ ܚܒܪ̈ܢܐ ܐܚܪ̈ܢܐ، ܦܠܛܐ ܝܢܐ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ ܒܕܪ. ܐܝܢܐ ܒܘܫ ܙܘܕܐ ܒܕܐܝܐ ܚܫܬܘܟܘܢ، ܚܙܘܩܝܘܟܘܢ ܝܪܚܐ ܕܥܒܪܗ ܠվատܝܩܢ، ܕܗܘܝܐ ܗܘܐ ܠܗ ܚܕ ܓܡܥܬܐ ܓܘ ܘܬܝܩܢ، ܐܚܢܢ ܐܝܟ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܡܢ ܥܕܬܐ ܩܬܘܠܝܩܝܬܐ، ܥܠ ܬܠܬܐ ܢܘܩܙ̈ܐ ܕܝܗܘܐ ܐܢܢܩܝܐ ܩܕ ܦܝܫܐ ܝܗܘܐ ܒܫܢ̈ܐ ܕܪܝܫܐ ܥܠܝܗܝ ܘܦܝܫܐ، ܘܕܚܕ ܓܗܐ ܐܚܪܬܐ ܒܫܚܐ ܝܬܘܢ ܓܘ ܝܪܚܐ ܕܥܒܪܗ، ܕܒܬܦܩܐ ܝܬܘܢ ܕܚܕ ܩܘܪܒܝܘܬܐ ܕܣܙܓܪܐ ܗܘܐ ܥܠ ܐܘܪܚܐ ܕܦܘܠܚܢܐ، ܝܥܢܝ ܥܡ ܥܘܕܠܐ، ܝܥܢܝ ܩܘܪܒܝܘܬܐ ܕܬܪܝ ܥܕܬ̈ܐ ܕܝܢܐ، ܬܪܘܝ ܥܕܬ̈ܐ ܕܐܟܝ ܕܐܡܪܬ ܫܠܝܚܝ̈ܐ. ܩܐ ܒܘܬ ܗܕܟ، ܝܕܥܢ ܒܫܢ̈ܐ ܪܒܐ ܦܠܝܚܐ ܝܬܘܢ ܗܘܐ ܥܠ ܕܐܗܐ ܗܝܡܢܘܬܐ ܩܕ Christology ܝܠܗ ܒܪܐ. ܚܪܬܐ ܒܐܬܝܐ ܝܗܘܐ ܠܫܒܥܐ ܪ̈ܙܐ ܕܡܢܕܪܫ ܕܗܘܝܐ ܝܠܗ ܕܪ̈ܙܐ ܕܓܘ ܥܕܬܐ، ܩܕ ܠܕܐܢܝ ܦܠܝܚܐ ܝܗܘܐ. ܒܚܫܒܢ ܒܘܫ ܙܘܕܐ ܐܗܐ ܓܡܥܬܘܟܘܢ ܝܗܘܐ ܠܫܒܥܐ ܪ̈ܙܐ ܕܣܙܓܪܐ ܗܘܐ ܥܠܝܗܝ، ܩܕ ܦܝܫܐ ܗܘܐ ܕܪܢܐ ܦܝܫܐ ܓܪܫܬܐ. ܩܐ ܒܘܬ ܗܕܟ، ܐܢ ܚܕܟܐ ܦܝܫܐ ܗܘܐ ܡܘܕܥܬܐ ܩܬܢ ܘܩܐ ܫܡܥܢ̈ܐ ܡܘܚܒ̈ܐ، ܕܝܕܥܝ ܕܠܐ ܥܒܪܝ ܓܘ ܬܚܡܢܝܬ̈ܐ ܐܚܪ̈ܢܐ، ܝܢ ܐܢ ܕܝܢܐ ܓܘ ܬܚܡܢܝܬ̈ܐ ܐܚܪ̈ܢܐ ܚܕܟܐ ܒܘܫ ܦܝܫܐ ܨܦܝܬܐ ܩܬܝܗܝ. ܘܝܕܥܢ ܢܘܩܙܐ ܬܠܬܐ ܝܠܗ ܠܡܕܒܪܢܘܬܐ، ܐܝܢܐ ܐܙܠܚ ܠܕܐܗܐ ܬܪܝܢܐ ܝܗܘܐ ܫܒܥܐ ܪ̈ܙܐ ܕܝܬܘܢ ܗܘܐ ܓܘܪܘܒܐ ܩܐ ܣܙܓܪܝܬܘܢ ܗܘܐ ܥܠܝܗܝ. ܩܕ ܚܝܠܘܟܘܢ ܘܚܝܠ ܫܡܥܢ̈ܐ ܡܨܘܝܚ ܠܗܘܢ. ܦܩܕܘܢ. ܐܗܐ ܦܘܠܚܢܐ ܫܘܪܝܐ ܗܘܐ ܩܕ ܢܚܢܘܫܐ ܡܪܝ ܕܢܚܐ ܪܒܝܥܝܐ ܩܬܘܠܝܩܐ ܦܛܪܝܪܟܐ ܒܫܢܬܐ 1981. ܒܬܦܩܬܐ ܒPope ܘܫܢܬܐ ܕ84، ܘܚܪܬܐ ܡܨܝܠܢ ܫܢܬܐ ܕ94 ܩܕ ܓܪܫܚ ܗܘܐ ܕܪܢܐ ܥܠ ܒܘܕܩܐ ܟܪܝܣܛܘܠܘܓܝܩܝܐ، ܝܥܢܝ ܥܠ ܦܪܨܘܦܐ ܕܡܫܝܚܐ، ܕܐܟܝ ܥܕܬ̈ܐ، ܬܪܘܢܬܝ ܥܕܬ̈ܐ، ܕܐܟܝ ܓܫܩܝ ܦܪܨܘܦܐ ܕܡܫܝܚܐ، ܒܟܝܢܗ، ܒܩܢܘܡܗ، ܒܐܠܗܘܬܗ، ܒܐܢܫܘܬܗ، ܥܠ ܡܪܬܝ ܡܪܝܡ، ܥܠ ܪܘܚܐ ܕܩܘܕܫܐ، ܐܢܝ ܟܠܗ ܡܘܬܒܐ ܠܢ ܓܘ ܚܕ ܚܘܪܙܐ ܕܒܩܪܝܐ ܝܘܚ Christology، المسيحانيات ܒܩܪܝܐ ܝܢܐ ܒܥܪܒܝ. ܡܛܝܠܢ ܫܢܬܐ 1994 ܠܕܗܘ ܣܘܙܓܪܐ ܩܕ ܐܚܢܝ ܘܥܕܬܐ ܩܬܘܠܝܩܝܬܐ ܣܘܙܓܪܢ ܩܕ ܓܫܩܝܬܢ ܬܪܘܢܬܢ ܥܠ ܦܪܨܘܦܐ ܕܡܫܝܚܐ ܠܐ ܝܢܐ ܦܪܝܫܐ ܡܘܕܠܐ، ܠܐ ܝܢܐ ܢܘܟܪܝܐ ܡܘܕܠܐ، ܩܘܪܒܐ ܠܥܘܕܠܐ ܝܢܐ. ܒܬܪ ܗܕܐ، ܩܕ ܠܐ ܫܩܠܢ ܥܕܢܘܟܘܢ ܪܒܐ، ܝܕܥܢ ܥܕܢܘܟܘܢ ܩܬܝ ܝܠܗ، ܚܫܠܢ ܠܣܗܡܐ ܬܪܝܢܐ ܡܢ ܫܢܬܐ ܕ94 ܗܘܝܚ ܦܠܚܐ ܩܕ ܡܨܚ ܓܫܩܚ ܡܘܕܝ ܐܝܬܢ ܒܝܠ ܦܘܪܫܘܢܝܐ ܒܝܠ ܥܕܬܐ ܩܬܘܠܝܩܝܬܐ ܘܥܕܬܐ ܕܡܕܢܚܐ ܡܢ ܩܨܬܐ ܕܪ̈ܙܐ. ܣܒܒ ܐܚܢܝ ܐܝܬܠܢ ܫܒܥܐ ܪ̈ܙܐ، ܩܬܘܠܝܩܝ̈ܐ ܐܝܬܠܗܘܢ ܫܒܥܐ ܪ̈ܙܐ. ܩܡܠܢ ܚܕ ܕܪܝܐ ܕܘܪܫܐ ܗܘܐ ܠܗ ܥܠܝܗܝ، ܡܛܝܠܢ ܠܚܕ ܣܘܙܓܪܐ ܩܕ ܪ̈ܙܐ ܕܥܕܬܐ ܕܡܕܢܚܐ ܘܐܢܝ ܕܥܕܬܐ ܩܬܘܠܝܩܝܬܐ ܠܐ ܝܢܐ ܦܪܝܫܐ ܓܘ ܐܣܛܘܟܣܝܗܝ، ܓܘ ܥܘܡܩܝܗܝ، ܓܘ ܬܚܡܢܝܬܝܗܝ. ܕܘܙ ܝܠܗ ܐܚܢܢ ܠܝܬܠܢ ܓܘܪܐ ܐܝܟ ܪܙܐ، ܐܝܢܐ ܟܣܠܢ ܦܝܫܐ ܝܠܗ ܚܘܫܒܢܐ ܪܙܢܝܐ. ܐܝܢܐ ܓܘܪܐ ܓܘ ܥܕܬܐ ܩܬܘܠܝܩܝܬܐ ܝܠܗ ܚܕ ܡܢ ܫܒܥܐ ܪ̈ܙܐ. ܝܥܢܝ ܩܕܡܬܐ ܩܐ ܛܘܦܣܐ ܥܕܬܐ ܕܡܕܢܚܐ، ܬܫܡܫܬܐ ܕܥܢܝܕ̈ܐ ܝܗܘܐ ܚܕ ܡܢ ܫܒܥܐ ܪ̈ܙܐ ܕܝܗ. So ܥܕܬ̈ܐ ܝܗܒܝ ܠܗܘܢ ܪ̈ܙܐ ܦܪ̈ܝܫܐ ܦܪ̈ܝܫܐ. ܒܬܪ ܗܕܐ، ܐܗܐ ܝܗܘܐ ܩܕ ܢܚܢܘܫܐ ܡܪܝ ܕܢܚܐ ܐܗܐ ܩܛܝܥܐ ܝܗܘܐ ܘܣܘܙܓܪܚ ܗܘܐ ܥܠܗ ܩܕ ܡܟܡܠܚ ܗܘܐ ܠܗ، ܐܝܢܐ ܗܘܐ ܠܗܘܢ ܩܨܬ ܦܪ̈ܝܫܐ ܘܚܕܟܡܐ ܕܘܪ̈ܫܐ ܗܘܐ ܠܗܘܢ ܓܘ ܥܕܬܐ ܕܠܐ ܒܥܝܢ ܐܙܠܢ ܥܒܪܢ ܓܘܗ، ܚܕܟܡܐ ܐܗܘܠܬ̈ܐ ܠܐ ܒܣܝܡ̈ܐ ܗܘܐ ܠܗܘܢ، ܥܪܩܠܬܐ ܗܘܐ ܠܗ، ܐܝܢܐ ܡܢܬܐ ܡܢ ܐܠܗܐ ܒܬܪ ܐܬܐ ܠܗ ܒܩܕܝܫܘܬܗ ܡܪܝ ܓܝܘܪܓܝܣ ܡܘܟܡܠ ܠܢ ܠܕܐܗܐ ܚܘܪܙܐ، ܘܦܝܫܠܗ ܛܠܝܒܬܐ ܡܢܝ ܣܒܒ ܩܕܡܝܬܐ ܓܪܫܝ ܠܗ ܪ̈ܫܢܐ ܕܥܕܬ̈ܐ، ܘܐܢ ܕܝܢܐ ܒܐܬܝܐ ܐܢ ܣܙܓܪ̈ܝܬܐ ܐܚܪ̈ܢܐ ܕܝܬܝ، ܠܐ ܝܠܗ ܠܙܡ ܪܫܐ ܕܥܕܬܐ ܗܘܐ، ܚܕ ܡܢ ܩܝܘܡ̈ܐ ܕܥܕܬ̈ܐ. ܛܘܦܣܐ ܐܢܐ ܓܪܫ ܠܝ ܡܓܒܐ ܕܩܕܝܫܘܬܗ ܡܪܝ ܓܝܘܪܓܝܣ، ܘCardinal Koch ܓܪܫ ܠܗ ܡܓܒܐ ܕܥܕܬܐ ܩܬܘܠܝܩܝܬܐ، ܡܓܒܐ ܕܩܕܝܫܘܬܗ ܕPope. ܗܕܝܐ ܐܚܢܢ ܒܪܫܚܐ ܝܘܚ ܠܣܗܡܐ ܬܠܝܬܝܐ. ܐܢܐ ܪܒܐ ܟܣܝ ܐܚܟܝ ܡܚܠܝܬܐ ܓܘ ܕܐܗܐ ܣܗܡܐ ܬܪܝܢܐ، ܐܝܟ ܒܝܕܥܝܐ ܝܘܢ ܐܢܝ ܕܫܒܥܐ ܐܪ̈ܙܐ ܕܝܘܚ ܒܐܡܪܐ ܓܘ ܕܐܗܐ ܡܬܚܐ ܕܥܕܢܐ ܕܝܬܘܢ ܗܘܐ ܝܬܝܒܐ ܘܓܡܝܥܐ، ܘܪܒܐ ܗܠܒܬ، ܡܢ 94. ܡܢ 94، ܪܒܐ ܨܦܝܝ. ܒܚܫܒܢ ܐܝܬ ܗܘܐ ܚܕܟܡܐ ܢܘܩܙ̈ܐ ܩܕ ܒܥܕܢܐ ܦܝܫܐ ܝܗܘܐ ܡܘܬܒܐ ܓܘ ܕܐܢܝ ܚܫܝܬ̈ܐ ܩܕܡܝ̈ܐ، ܩܕ ܓܘ ܕܐܢܝ ܚܫܝܬ̈ܐ ܕܝܘܟܘܢ ܦܝܫܐ ܝܢܐ ܫܘܚܠܦܐ ܒܘܫ ܡܨܦܝܐ، ܝܢ ܠܓܒܐ ܕܥܕܬܐ ܘܬܚܡܢܬܐ ܕܝܢ. ܗܕܟܐ ܦܝܫܐ ܝܘܢ ܦܪܝܡܐ ܐܢܐ، ܐܢ ܒܓܠܛܐ ܝܘܢ ܡܕܪܣ ܠܝ ܒܣܡܐ ܠܘܟ. ܠܐ، ܕܘܙ ܝܠܗ، ܕܝܘܝܕ، ܡܫܢܬܐ ܕ94، ܫܢܬܐ ܩܐ ܛܘܦܣܐ 2005، ܡܛܐ ܠܢ ܠܚܕ ܒܘܕܩܐ ܒܘܬ ܕܐܢܝ ܐܪ̈ܙܐ. ܐܝܢܐ ܘܟܠܐ ܠܢ. ܩܡܘܕܝ؟ ܣܒܒ ܟܢܘܫܝܐ ܗܘܐ ܠܗܘܢ ܐܢ ܩܘܡܝܬ̈ܐ ܕܫܢܬܐ 2005، ܕܒܠܐ ܕܝܬܘܢ ܒܝܗ. ܗܠܒܬ ܩܘܡܝܬ̈ܐ ܕܓܘ ܥܕܬܐ. ܗܐ. ܒܘܬ ܕܐܗܐ ܕܥܪܢ ܚܕܐ ܓܗܐ ܐܚܪܬܐ، ܐܗܐ ܣܝܥܬܐ ܓܘܫܩ ܠܗ ܠܕܗܘ ܒܘܕܩܐ ܘܡܘܫܟܚ ܠܢ ܩܕ ܐܝܬ ܗܘܐ ܚܕܟܡܐ ܫܘܚܠܦ̈ܐ ܐܢܢܩܝ̈ܐ ܝܗܘܐ ܕܐܬܝ ܗܘܘ. ܘܐܗܐ ܝܠܗ ܚܕ process ܟܝܢܝܐ، ܝܥܢܝ ܠܐ ܝܠܗ ܚܕ ܡܢܕܝ ܩܪܝܒܝܐ. ܣܒܒ ܐܗܐ، ܐܢܝ declarations ܓܪܓ ܪܒܐ ܒܗܫܝܪܘܬܐ ܒܕܩܬ ܓܫܩܚ ܠܗܘܢ. ܒܘܬ ܕܐܗܐ ܡܘܝܐ ܠܢ ܫܘܚܠܦܐ ܥܠܗ، ܘܐܢܝ ܙܐ ܡܘܝܐ ܠܗܘܢ ܫܘܚܠܦܐ ܠܚܕܟܡܐ ܡܢܝܗܝ، ܘܒܬܪ ܗܕܐ ܡܨܐ ܠܢ ܡܢ ܫܢܬܐ ܕ94 ܗܠ ܫܢܬܐ ܕ2017، ܝܥܢܝ ܐܢܝ ܟܡܐ ܫܢ̈ܐ ܒܗܘܝܐ ܝܢܐ، ܩܘܪܒܐ ܕ25 ܫܢ̈ܐ ܙܘܕܐ. ܡܨܐ ܠܢ ܕܡܛܚ ܠܕܐܗܐ ܒܘܕܩܐ ܕܓܪܫ ܠܢ ܕܪܢܐ. ܐܢܐ ܒܫܡܥܐ ܝܘܢ ܐܢܫ̈ܐ ܐܝܟ ܕܗܘܐ ܠܗ ܒܩܨܬ ܕܓܪܫ ܗܘܐ ܠܢ ܕܪܢܐ ܠܕܗܘ ܩܕܡܝܐ، ܚܕܪܝ ܟܬܒ ܠܗܘܢ ܘܗܡܙܡ ܠܗܘܢ ܘܗܕܝܐ ܒܗܘܚ ܩܬܘܠܝܩܝ̈ܐ ܘܐܝܟ ܕܐܢܐ ܩܬܘܠܝܩܝ̈ܐ ܕܝܬܝܒܐ ܝܢܐ ܒܣܦܪܐ ܝܢܐ ܥܕܬܐ ܕܡܕܢܚܐ ܐܝܡܢ ܒܗܘܝܐ ܩܬܘܠܝܩܝܬܐ ܒܝܕܥܝܐ ܝܘܬ. ܝܥܢܝ ܚܕܟܡܐ ܗܡܙܡܝܬ̈ܐ ܗܘܝܐ ܝܢܐ ܠܐ ܒܢܝܐ ܥܠ ܝܘܠܦܢܐ، ܚܕܟܡܐ ܗܡܙܡܝܬ̈ܐ ܗܘܝܐ ܝܢܐ ܒܢܝܐ ܥܠ ܨܠܡܢܝܬ̈ܐ، ܥܠ ܥܬܝܩܘܬܐ ܕܬܚܡܢܬܐ ܕܝܠܗ ܒܢܝܬܐ ܥܠ ܣܢܝܬܐ، ܥܠ ܕܫܡܢܝܘܬܐ، ܥܠ ܫܩܠܬܐ ܕܛܘܠܐ. ܐܚܢܢ ܡܫܝܚܝ̈ܐ ܗܕܟܐ ܠܐ ܬܚܡܢܚ. ܒܥܝܢ ܐܡܪܢ، ܕܝܘܝܕ، ܩܐ ܟܠܗ ܫܡܥܢ̈ܐ ܩܕ ܝܕܥܝ، ܥܕܬܐ ܕܡܕܢܚܐ ܠܐ ܝܠܗ ܝܚܝܕܝܬܐ ܓܘ ܕܐܗܐ ܫܘܠܐ ܕܝܠܗ ܥܒܕܗ. ܩܘܦܛܝ̈ܐ ܐܗܐ ܡܢܕܝ ܥܒܝܕܗ ܝܢܐ، ܐܪܬܘܕܘܟܣܝ̈ܐ، ܣܘܪ̈ܝܢܐ ܠܐܪܬܘܕܘܟܣ، ܐܢܝ ܥܒܝܕܗ ܝܢܐ، ܐܘܪ̈ܘܣܢܝܐ ܥܒܝܕܗ ܝܢܐ، ܝܘܢܝ̈ܐ ܥܒܝܕܗ ܝܢܐ، ܐܪ̈ܡܢܝܐ، ܝܥܢܝ ܟܠܗ ܥܕܬ̈ܐ. ܐܢ ܠܐ ܒܓܠܛܐ ܒܠܟܐ ܕܡܪ̈ܘܢܝܐ ܙܐ ܐܪܬܘܕܘܟܣܝ̈ܐ، ܒܠܟܐ ܕܝܢܐ؟ ܐܢ ܡܘܕܝ ܝܠܗ ܫܡܗ، ܡܪ̈ܘܢܝܐ، ܡܪ̈ܘܢܝܐ. ܡܪ̈ܘܢܝܐ ܝܢܐ ܓܘ ܟܠ ܐܪܬܘܕܘܟܣܝ̈ܐ. ܩܬܘܠܝܩܝܬܐ. ܝܥܢܝ ܐܢܝ ܡܘܬܒܐ، ܐܢܝ ܟܢܩܛܥ، ܐܢܝ ܟܡܪܟܠܝ، ܐܢܝ ܟܠܕܝ̈ܐ، ܡܪ̈ܘܢܝܐ، Armenian Catholic، ܟܠܗ ܐܢܝ ܝܣܙܓܪܝ ܠܡܘܢܕܝ ܕܩܛܥ Pope ܒܝܗ. ܐܝܢܐ ܐܪܬܘܕܘܟܣܝ̈ܐ ܩܐ ܛܘܦܣܐ ܐܘܪ̈ܘܣܢܝܐ ܝܢܐ، ܝܘܢܝ̈ܐ ܝܢܐ، ܩܘܦܛܝ̈ܐ ܝܢܐ، ܣܘܪ̈ܝܢܐ ܠܐܪܬܘܕܘܟܣ، ܟܠܗ Oriental churches، ܐܘܦ ܐܢܝ ܗܠ ܗܕܝܐ ܝܢܐ ܒܫܩܠܐ ܝܗܒܐ ܥܡ Vatican، ܘܚܕ ܥܡ ܕܗܘ ܐܚܪܢܐ ܘܡܛܝܐ ܝܢܐ ܠܣܘܙܓܪ̈ܐ، ܩܐ ܛܘܦܣܐ ܩܘܦܛܝ̈ܐ، ܝܘܢܝ̈ܐ، ܟܠܗ ܐܢܝ ܡܛܝܐ ܝܢܐ ܠܕܐܢܝ sacraments ܘܡܢܕܝ ܥܒܝܪܐ ܝܢܐ. ܐܚܢܝ ܒܚܫܒܢ ܪܒܐ ܪܒܐ ܕܪܢܟ ܝܘܚ ܒܐܬܝܐ. ܝܥܢܝ ܠܐ ܟܣܝ ܐܚܟܝ ܒܥܝܢ ܚܕܟܡܐ ܥܒܕܢ ܗܕܟܐ ܒܘܫ ܡܨܦܝܢܐ. ܝܥܢܝ ܐܗܐ ܕܐܟܝ ܕܐܡܪܚ ܫܒܥܐ ܐܪ̈ܙܐ ܘܩܕܡ ܥܕܢܐ ܙܐ ܕܝܗܘܐ ܠܕܐܗܐ ܗܝܡܢܘܬܐ ܐܡܪܚ ܠܕܐܢܝ ܬܪܝ ܢܘܩܙ̈ܐ ܩܕܡܝ̈ܐ ܕܝܬܘܢ ܣܙܓܪ ܗܘܝ ܓܪܝܫܐ ܕܪܢܐ. ܝܥܢܝ ܕܐܟܝ ܕܐܡܪܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܗܕܡ̈ܐ ܕܝܗ ܘܐܬܘܪ̈ܝܐ ܟܠ ܟܠܢܐܝܬ ܗܘܝ ܚܬܪܓܡ، ܐܝܢܐ ܪܒܐ ܣܠܡܬ ܘܠܝܬܢ ܚܕ ܚܘܙܕܓܐ، ܚܕ ܫܘܚܠܦܐ ܒܐܬܝܐ ܓܘ ܚܝܘܬܐ ܕܝܢܐ ܦܠܘܛܐ. ܝܥܢܝ ܗܪ ܒܬ ܦܝܫܝ ܥܠ ܕܐܢܝ ܛܟܣ̈ܐ ܘܪܝܙܐ ܘܠܗܝܡܢܘܬܐ ܘܚܐܪܘܬܐ ܕܥܕܬܐ. ܗܠܒܬ، ܗܠܒܬ. ܐܗܐ ܡܢܕܝ ܐܡܝܪܗ ܗܘܐ ܡܢܚܐ ܕܡܪܝ ܕܢܚܐ ܠܐ ܚܕ ܓܗܐ ܘܠܐ ܬܪܝ ܓܗ̈ܐ ܘܠܐ ܬܠܬ ܓܗ̈ܐ ܘܠܐ 10 ܓܗ̈ܐ. ܐܚܪܢܐ ܝܕܥ ܕܝܘܝܕ ܬܢܐ ܠܘܟ ܚܕ ܡܢܕܝ، ܚܘܠܝ ܟܪܒܝܬܘܢ ܬܢܐ ܚܕ ܡܢܕܝ، ܠܐ ܝܕܥܢ ܡܨܢ ܬܢܐ ܠܗ. ܒܠܟܐ ܕܚܕ ܩܠܐ ܟܪܒܚ، ܒܠܟܐ ܕܠܐ. ܚܕܟܡܐ ܗܘܐ ܠܗ ܦܚܬܐ ܐܚܪܢܐ ܒܝܕܥܝܐ ܣܒܒ، ܝܥܢܝ، ܡܘܕܝ ܝܢܐ ܟܠ ܝܘܡ ܐܗܐ ܫܘܠܐ ܡܪܗ. ܐܚܪܢܐ ܗܘܐ ܠܗ ܒܒܐ ܠܝܬ ܗܕܟܐ ܡܢܕܝ. ܐܗܐ ܣܗܡܐ ܬܠܝܬܝܐ ܕܝܠܗ ܒܐܬܝܐ، ܝܠܗ ܗܡܙܘܡܐ ܒܘܬ ܣܝܢܘܕ. ܐܝܐ ܕܡܕܒܪܢܘܬܐ ܝܠܗ، ܠܐ ܝܠܗ؟ ܠܐ ܐܚܟܝ ܡܕܒܪܢܘܬܐ، ܠܐ، ܠܐ، ܠܐ ܐܚܟܝ ܡܕܒܪܢܘܬܐ. ܐܝܬܢ ܣܝܢܕ، ܐܝܬܢ ܚܕܟܡܐ ܟܢܘܫܝ̈ܐ، ܩܐ ܛܘܦܣܐ ܟܢܘܫܝܐ ܕܐܦܣܘܣ، ܟܢܘܫܝܐ ܕܩܠܟܝܕܘܢܝܐ، ܘܟܢܘܫܝܐ ܕܩܘܣܛܢܛܝܢܘܦܘܠܣ. ܚܕ ܐܪܒܥܐ ܚܡܫܐ ܟܢܘܫܝ̈ܐ، ܥܕܬܐ ܕܡܪܝ ܡܢܚܐ ܠܐ ܝܠܗ ܫܘܪܟܬܐ ܓܘܗ. ܠܐ ܝܘܚ ܣܘܙܓܪܐ، ܝܢ ܠܐ ܝܘܚ ܗܘܝܐ ܩܕ ܝܬܒܚ ܘܓܫܩܚ ܠܗܘܢ ܐܢܝ ܩܛܝܬ̈ܐ ܕܝܢܐ ܩܛܝܥܐ. ܗܠܒܬ ܗܡܙܘܡܐ ܝܘܢ ܩܡ 1300 ܫܢ̈ܐ، 1400 ܫܢ̈ܐ ܗܡܙܘܡܐ ܝܘܚ. ܚܕܟܡܐ ܥܕܬ̈ܐ ܣܘܙܓܪܐ ܝܢܐ ܥܠܝܗܝ، ܚܕܟܡܐ ܥܕܬ̈ܐ ܠܐ ܝܢܐ ܣܘܙܓܪܐ ܥܠܝܗܝ. So ܐܚܢܢ ܐܕܝܐ ܒܬ ܝܬܒܚ ܓܫܩܚ ܠܗܘܢ ܡܘܕܝ ܝܢܐ ܣܒܒ̈ܐ ܗܘܝܐ ܩܕ ܥܕܬܐ ܕܡܕܢܚܐ ܐܢܝ ܟܢܘܫܝ̈ܐ ܠܐ ܝܠܗ ܩܘܒܠܬܐ. ܩܐ ܛܘܦܣܐ ܟܢܘܫܝܐ ܕܐܦܣܘܣ، ܡܘܕܝ ܝܠܗ، ܡܘܕܝ ܐܝܬܠܢ ܠܐ ܣܘܙܓܪܐ ܓܘܗ. ܩܐ ܛܘܦܣܐ ܟܢܘܫܝܐ ܕܗܘܐ ܠܗ ܓܘ ܩܠܟܝܕܘܢܝܐ، ܡܘܕܝ ܝܢܐ ܐܢ ܡܢܕܝܢ̈ܐ ܕܐܚܢܢ ܣܘܙܓܘܪܐ ܝܘܚ ܒܝܗ ܘܐܢ ܡܢܕܝܢ̈ܐ ܕܠܐ ܝܘܚ ܣܘܙܓܘܪܐ. ܟܢܘܫܝܐ ܕܢܝܩܝܐ ܬܪܝܢܐ ܘܬܠܝܬܝܐ، ܐܢܝ ܟܠܗ ܐܚܢܝ ܠܐ ܝܘܚ ܗܘܝܐ ܓܘܗ، ܪܒܝܥܝܐ ܠܐ ܝܘܚ ܗܘܝܐ ܓܘܗ ܘܟܢܘܫܝ̈ܐ ܐܚܪ̈ܢܐ. ܐܗܐ ܝܠܗ ܚܕ ܡܢܕܝ ܡܢܕܪܫ ܟܝܢܝܐ ܝܠܗ، ܒܐܬܝܐ ܝܠܗ ܓܘ ܪܝܙܐ ܕܟܠܗ ܥܕܬ̈ܐ ܥܒܕܝ ܠܗ. ܝܥܢܝ ܟܠܗ ܥܕܬ̈ܐ ܬܝܒܐ ܝܢܐ ܘܗܘܡܙܡܐ ܘܓܡܝܥܐ ܡܢ ܘܬܝܟܢ ܘܡܢ ܐܘܪ̈ܘܣܢܝܐ. ܩܐ ܛܘܦܣܐ ܐܚܢܢ ܐܕܝܐ ܫܘܪܝܐ ܝܘܚ ܫܩܠܝܐ ܝܘܢ ܡܢ ܥܕܬܐ ܕܐܘܪ̈ܘܣܢܝܐ. ܐܢܝ ܬܪܝ ܓܡܥܝܬ̈ܐ ܥܒܕ ܠܢ، ܚܣܝܘܬܗ ܡܪܝ ܐܘܐ ܐܝܟ ܢܛܪ ܐܪܙܐ، ܐܘܢ ܝܠܗ ܗܕܝܐ ܩܝܘܡܐ ܩܐ ܕܫܩܠܝܐ ܗܘܐ ܡܢ ܥܕܬܐ ܕܐܘܪ̈ܘܣܢܝܐ. ܐܢܝ ܟܠܗ ܡܢܕܝܢ̈ܐ ܕܪܫܚ ܠܗܘܢ. ܝܥܢܝ ܐܗܐ ܚܕܟܐ ܩܬܢ ܡܒܝܘܢܐ ܝܠܗ ܩܪܝܒܝܬܐ ܩܕ ܐܢܫ̈ܐ ܪܒܐ ܥܒܕܐ ܝܢܐ ܚܕ ܡܣܠܐ ܓܘܪܬܐ، ܚܕܟܡܐ ܗܠܒܬ، ܠܐ ܟܠܗ، ܚܕܟܡܐ. ܗܠܒܬ ܐܢܐ ܒܚܫܒܢ ܒܘܫ ܙܘܕܐ ܒܐܬܝܐ ܝܠܗ ܫܢܬܐ ܕ1552، ܥܕܬܐ ܕܝܠܗ ܗܘܝܐ ܨܠܦܐ ܓܘܗ، ܘܗܠ ܐܕܝܘܡ ܝܘܡܐ ܕܒܚܙܝܐ ܝܘܚ ܟܬܪܐ. ܚܕܟܐ ܙܕܘܥܬܐ ܡܢ ܕܐܢܝ ܝܠܗ ܗܘܝܐ ܒܘܫ ܙܘܕܐ ܒܕܘܙܘܬܐ. ܐܝܢܐ ܐܚܢܝ ܚܙܝܬܢ، ܐܚܢܝ ܐܝܟ ܐܬܘܪ̈ܝܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝܬܠܢ ܐܝܩܪܐ ܩܐ ܟܠܗ ܥܕܬ̈ܐ. ܚܕܟܡܐ ܥܕܬ̈ܐ ܠܐ ܒܥܝ ܝܬܒܝ ܡܢܢ أصلاً. أصلاً ܠܐ ܒܥܝ ܐܘܦ ܓܡܥܬܐ ܥܒܕܝ ܡܢܢ. ܚܕ ܡܢܗ ܝܠܗ ܥܕܬܐ ܩܘܦܛܝܬܐ. ܝܥܢܝ ܪܒܐ ܓܗ̈ܐ ܓܘܪܒ ܠܢ ܕܝܬܒܚ ܘܦܬܚܚ ܫܩܠܝܐ ܗܘܐ ܥܡܝܗܝ ܕܐܟܝ ܕܐܝܬܠܢ ܥܡ ܘܬܝܟܢ، ܠܐ ܩܘܒܠ ܠܗܘܢ ܘأصلاً ܗܪ ܠܐ ܙܐ ܦܪܣܬ ܝܗܒܠ ܠܗܘܢ ܩܬܢ. ܣܘܪ̈ܝܢܝܐ ܙܐ ܗܕܟ ܣܒܒ ܐܣܝܪ̈ܐ ܝܢܐ ܥܡ ܩܘܦܛܝ̈ܐ. ܐܪ̈ܡܢܝܐ ܙܐ ܗܕܟ ܣܒܒ ܐܣܝܪ̈ܐ ܝܢܐ ܥܡ ܡܨܪ̈ܝܐ. ܐܚܢܝ ܐܗܐ ܬܪܥܐ ܕܥܕܬܐ ܠܐ ܕܘܪܚ ܠܗ. ܐܚܢܝ ܬܪܥܐ ܕܥܕܬܐ ܕܡܕܢܚܐ ܒܥܝܚ ܕܥܪܐ ܠܕܗܘ ܚܩܪܗ ܩܕܡܝܐ. ܕܘܢܝܐ ܝܕܥܐ ܠܗ ܐܗܐ ܥܕܬܐ ܡܘܕܝ ܝܠܗ ܥܒܝܕܬܐ ܘܡܘܕܝ ܝܠܗ ܦܠܝܚܬܐ ܘܡܘܕܝ ܝܠܗ ܗܝܡܢܘܬܗ. ܐܝܟ ܕܗܘ ܚܕ ܐܡܪܐ ܝܠܗ، ܚܕ ܩܫܐ ܒܟܬܒܐ ܝܠܗ، ܝܥܢܝ ܡܚܙܘܝܐ ܝܠܗ ܟܡܐ ܥܩܠܕܪ ܝܠܗ، ܗܐ. ܝܥܢܝ ܐܢܝ ܝܕܥܬ ܐܝܬܠܢ ܩܫ̈ܐ ܥܩܠܕܪ̈ܐ، ܠܐ؟ ܪܒܐ، ܪܒܐ. ܒܚܙܝܐ ܝܘܚ ܚܕܟܡܐ ܡܢܝܗܝ ܓܘ ܟܬܝܒ̈ܬܐ. ܗܐ، ܝܥܢܝ ܚܕ ܡܢܝܗܝ ܒܥܝ ܡܚܙܐ ܟܡܐ ܥܩܠܕܪ ܝܠܗ، ܒܟܬܒܐ ܝܠܗ، ܒܐܡܪܐ ܝܠܗ، ܐܚܢܢ ܠܐ ܝܘܚ ܣܢܝܩܐ ܕܚܕܐ ܥܕܬܐ ܐܚܪܬܐ ܩܒܠܐ ܠܢ ܝܢ ܡܘܕܝܐ ܒܝܢ. ܐܚܢܢ ܝܕܥܚ ܓܢܢ ܡܢܝ ܝܘܚ ܘܡܘܕܝ ܝܘܚ. ܐܗܐ ܝܠܗ ܚܕ statement ܡܚܙܘܝܐ ܕܚܕ ܐܢܫܐ ܕܠܐ ܝܕܥ ܗܝܟ ܡܢܕܝ ܡܢ ܚܝ̈ܐ ܥܕܬܢܝ̈ܐ. ܐܘܐ ܚܕ ܐܢܫܐ ܝܠܗ، ܝܬܝܒܐ ܝܠܗ ܓܘ ܐܘܬܓܗ، ܒܚܫܒܐ ܝܠܗ ܚܕܒܫܒܐ ܦܬܚ ܠܗ ܬܪܥܐ ܕܥܘܡܪܐ، ܒܙܡܪ ܚܕ ܬܪܝ ܙܡܪ̈ܝܬܐ ܒܣܝܡ̈ܐ، ܡܦܚܐ ܚܕ ܬܪܝ ܒܟܬܬ̈ܐ، ܘܒܕܒܪ ܠܗ ܬܪܥܐ ܕܥܘܡܪܐ ܝܘܡܐ ܕܚܕܒܫܒܐ ܘܒܐܙܠ ܒܝܬܐ ܗܠ ܕܗܘ ܚܕܒܫܒܐ ܐܚܪܢܐ، ܠܐ ܒܡܩܪܐ، ܠܐ ܒܡܠܦ، ܠܐ ܒܡܩܪܐ ܠܫܢܐ، ܠܐ ܗܝܟ ܡܢܕܝ ܥܒܕ. ܐܢܝ ܐܢܫ̈ܐ ܒܝܬܒܐ ܝܢܐ ܗܡܙܘܡܐ ܐܚܢܝ ܠܐ ܝܘܚ ܣܢܝܩܐ ܕܐܚܪ̈ܢܐ ܡܘܕܝ ܒܝܢ، ܐܡܪܝ ܠܢ ܡܢܝ ܝܘܚ. ܩܡܘ ܡܢܝ ܝܠܗ ܐܡܝܪܐ ܩܕ ܐܚܢܢ ܚܝܫܚ ܬܘܚܬܩܐ ܬܪ̈ܥܢܐ ܕܥܕܬ̈ܐ ܩܕ ܡܘܕܝ ܒܝܢ؟ ܙܐ ܐܢܝ ܝܢܐ ܚܒܪ̈ܢܐ ܕܦܠܛܐ ܝܢܐ ܡܦܫܡܢܬܐ ܡܢ ܐܢܫ̈ܐ ܕܩܠܝܠ ܝܘܠܦܢܐ. ܐܢܐ ܩܪܢ ܠܗܘܢ ܩܠܝܠ ܝܘܠܦܢܐ ܘܩܠܝܠ ܢܣܝܢܐ. ܬܪܘܢܬܝ. ܒܨܪܘܬ، ܩܪܝܢܐ ܘܝܘܠܦܢܐ. ܐܢܝ ܝܢܐ ܗܘܝܐ ܣܒܒ ܩܕ ܡܩܝܡܝ ܕܘܪܫܐ ܓܘ ܐܢܫ̈ܐ ܘܡܦܫܡܢܬܐ ܝܠܗ ܡܢܝܗܝ ܩܫ̈ܐ ܝܢܐ. ܝܥܢܝ، ܐܝܢܐ ܒܥܝܚ ܐܡܪܚ ܩܕ ܐܗܐ ܚܕ ܡܢܕܝ ܕܝܘܬ ܟܝܢܝܐ ܝܠܗ، ܥܕܬ̈ܐ ܝܬܒܝ ܗܡܙܡܝ ܡܘܕܠܐ، ܫܩܠܝ ܝܗܒܝ ܡܘܕܠܐ. ܒܥܝܢ ܚܬܡܢ ܐܗܐ ܚܕ ܗܡܙܡܬܐ. ܡܫܝܚܝܘܬܐ ܐܢ ܠܐ ܚܝܕܐ، ܠܐ ܝܠܗ ܡܥܢܝܐ ܚܝܕܐ ܬܚܘܬ ܚܕ ܪܫܢܘܬܐ، ܗܐ. ܐܚܢܢ ܗܝܟ ܥܕܢܐ ܠܐ ܝܘܚ ܝܬܝܒܐ ܗܡܙܘܡܐ ܩܕ ܥܕܬ̈ܐ ܚܝܕܝ ܗܘܝ ܠܗܘܢ ܚܕ ܪܫܐ. ܗܝܟ ܚܕ ܡܢ ܥܕܬ̈ܐ ܐܗܐ ܡܢܕܝ ܠܐ ܝܠܗ ܗܡܙܘܡܐ. ܒܝܕܥܝܐ، ܐܚܟܝ ܒܥܝܢ ܐܡܪܢ ܩܕ ܐܚܢܝ ܡܫܝܚܝ̈ܐ ܐܢ ܠܐ ܚܝܕܚ، ܕܥܪܚ ܘܦܪܡܝܚ ܚܕ ܠܗܘ ܐܚܪܢܐ ܘܩܒܠܚ ܚܕ ܠܗܘ ܐܚܪܢܐ ܘܦܬܚܚ ܬܪ̈ܥܢܐ ܕܥܘܡܪ̈ܢܢ ܚܕ ܩܐ ܕܗܘ ܐܚܪܢܐ، ܠܐ ܡܨܚ ܟܠܚ ܕܪܩܘܒܠ ܕܕܫܡܢ ܕܝܠܗ ܦܪܡܢ. ܩܡ ܬܪܝ ܝܘܡܢ̈ܐ ܥܒܝܪܗܘܢ ܓܘ ܥܘܡܪܐ ܐܢܫ̈ܐ ܨܠܘܝܐ ܨܠܘܬܐ ܓܘ ܦܟܣܬܢ، ܩܛܝܠܐ ܠܗܘܢ، ܡܘܦܩܥܐ ܠܗܘܢ. ܩܐ ܒܘܬ ܗܝܡܢܘܬܐ. ܩܐ ܒܘܬ ܗܝܡܢܘܬܐ. ܐܚܢܢ ܡܫܝܚܝ̈ܐ ܐܚܪܢܐ ܓܪܓ ܠܐ ܩܝܡܚ ܚܕ ܥܒܕܐ ܥܐܕܐ 25 ܒܝܪܚܐ، ܚܕ 7 ܒܝܪܚܐ، ܚܕ 6 ܒܝܪܚܐ. ܗܘ ܐܚܪܢܐ ܥܒܕܐ ܩܝܡܬܐ 13 ܝܘܡܢ̈ܐ ܡܢ ܒܬܪ ܕܗܘ ܐܚܪܢܐ. ܐܚܢܝ ܥܕܬܬܢ ܟܠܗ ܓܪܓ ܕܥܪܝ ܚܝܕܝ. ܐܚܢܢ ܠܐ ܝܘܚ ܒܐܡܪܐ ܥܕܬܐ ܗܘܝ ܠܗ ܚܕ ܪܫܐ. ܚܘܫ ܗܘܝ ܠܗ ܪܒܐ ܪ̈ܫܢܐ. ܐܝܢܐ ܐܢܝ ܪ̈ܫܢܐ ܗܘܝ ܐܣܝܪ̈ܐ ܒܚܘܒܐ ܐܝܟ ܬܠܡܝ̈ܕܐ ܕܡܪܢ 12 ܕܢ̈ܐ، ܕܐܟܝ ܕܐܝܬ ܗܘܐ ܠܗܘܢ ܚܕ ܪܫܐ ܡܫܝܚܐ، ܐܝܢܐ ܟܠܗ ܐܣܝܪ̈ܐ ܝܗܘܘ ܥܡ ܚܕܕܐ ܒܚܘܒܐ، ܒܫܠܡܐ، ܒܫܝܢܐ، ܒܦܪܡܝܬܐ ܘܒܚܕܐ ܗܝܡܢܘܬܐ ܡܫܝܚܝܬܐ. ܐܚܢܢ ܐܕܝܘܡ ܦܘܠܝܚ، ܠܐ ܝܬܒܚ ܚܕ ܩܫܐ ܕܠܐ ܝܘܠܦܢܐ، ܠܐ ܚܝܫܐ ܩܪܝܐ، ܠܐ ܫܩܝܠܐ ܝܘܠܦܢܐ ܥܕܬܢܝܐ، ܒܠܟܐ ܐܘܦ primary school ܗܘܐ ܒܚܝܠܐ ܦܘܪܩܐ. ܐܚܫܐ ܐܢܝ ܐܬܝ ܡܠܦܝ ܠܢ ܐܚܢܢ ܡܘ ܥܒܕܚ. David. ܩܕܣܝ، ܐܚܟܝ ܒܥܝܢ ܡܬܢ ܚܕܟܐ ܗܕܟܐ، ܒܐܡܪܢ ܢܘܩܙܐ ܕܬܠܬܐ ܕܝܗܘܐ ܒܐܡܪܐ ܥܠ ܡܕܒܪܢܘܬܐ، ܝܢ ܒܟܠ، ܣܒܒ ܬܪܝ ܢܘܩܙ̈ܐ ܦܝܫܐ ܝܢܐ ܦܪܝܩܐ، ܢܘܩܙܐ ܬܠܝܬܝܐ ܝܠܗ ܩܕ ܐܘܐ ܕܝܬ ܒܐܡܪܐ ܠܕܐ ܩܘܪܒܝܘܬܐ. ܝܥܢܝ ܚܫܒ ܥܒܕܚ ܠܗ، ܐܢܐ ܗܡܘܢܐ ܝܘܢ ܝܥܢܝ ܩܕ ܥܕܬܐ ܕܝܢ ܝܥܢܝ ܗܪ ܒܬ ܦܝܫܐ ܣܠܡܬ ܘܬܚܘܬ ܫܡܐ ܐܬܘܪܝܐ ܙܐ ܒܬ ܦܝܫܐ، ܘܬܚܘܬ ܡܕܒܪܢܘܬܐ ܕܓܢܗ ܙܐ ܒܬ ܦܝܫܐ، ܐܝܢܐ ܐܝܬ ܩܘܪܒܝܘܬܐ ܗܝܟ ܕܪܩܘܒܠܘܬܐ ܠܝܬ ܠܢ. ܐܚܢܢ ܝܘܚ ܦܬܚܐ ܪܒܐ ܓܘ ܦܘܠܚܢܐ ܦܘܠܝܛܝܩܝܐ ܘܐܘܡܬܢ ܙܐ ܓܪܓ ܦܬܚܬ ܡܢ ܪܒܐ ܐܬܪ̈ܘܬܐ ܘܡܠܟܘܝܬ̈ܐ ܘܓܒܢ̈ܐ ܕܗܘܝ ܠܘܟ ܩܘܪܒܝܘܬܐ ܘܪܗܛܘܬܐ، ܕܗܘܝ ܠܘܟ ܣܢܕܬܐ. ܝܥܢܝ ܟܡܐ ܕܗܘܝ ܠܢ ܣܢܕܬܐ ܘܣܢܕܢ̈ܐ ܘܗܝܪܢ̈ܐ ܒܘܫ ܨܦܝܝ ܝܠܗ ܡܢ ܗܘܝ ܠܢ ܕܫܡܢ̈ܐ. ܟܝܢܝܬܐ ܝܠܗ، ܚܕ ܡܢܕܝ ܟܐ ܐܢܝ ܐܢܫܐ ܦܪܡܝܢܐ، ܐܢܫܐ ܥܩܠܕܪ ܗܕܟܐ ܟܐ ܦܠܚ. ܐܝܢܐ ܐܢܫܐ، ܚܙܝ David، ܟܠ ܚܕ ܕܙܕܥ ܡܢ ܫܩܠܝܗܒܐ، ܡܢ حوار، ܡܢ dialogue، ܝܕܥ ܩܕ ܙܒܘܢ ܝܠܗ. ܐܝܬ ܠܗ ܙܒܘܢܘܬܐ. ܡܢܝ ܝܠܗ ܗܘ ܚܝܠܢܐ؟ ܗܘ ܕܝܕܥ ܠܗ ܓܢܗ ܡܘܕܝ ܝܠܗ. ܒܬ ܐܬܐ ܘܒܬ ܥܒܕ حوار، ܒܬ ܥܒܕ dialogue، ܒܬ ܫܩܠ ܝܗܒܠ، ܒܬ ܢܛܪ ܠܗ ܓܢܗ، ܒܬ ܢܛܪ ܠܗ ܐܝܬܝܩܘܢ ܕܝܗ، ܒܬ ܢܛܪ ܠܗ ܝܘܠܦܢܗ. ܐܚܢܝ ܠܐܟܐ ܪܒܐ ܓܗ̈ܐ ܐܡܝܪܐ ܝܘܚ ܘܒܕܥܪܚ ܬܢܚ ܠܗ، ܠܐ ܐܕܝܘܡ، ܠܐ ܩܘܕܡܐ ܘܠܒܬܪ 100 ܫܢ̈ܐ ܡܢܕܪܫ ܒܬ ܬܢܝ ܠܗ ܐܢ ܕܒܬܪ ܡܢܢ. ܥܕܬܐ ܕܡܕܢܚܐ ܝܠܗ ܥܕܬܐ ܕܡܕܢܚܐ ܐܬܘܪܝܬܐ. ܐܗܐ ܫܡܐ ܦܝܫܐ ܝܠܗ ܡܘܪܐ ܓܘܗ ܠܐ ܡܢ ܣܒܒ ܕܓܘ ܕܐܗܐ ܥܕܬܐ ܐܚܟܝ ܐܝܬ ܗܘܐ ܐܬܘܪ̈ܝܐ، ܗܐ. ܐܝܬ ܗܘܐ ܐܘܦ ܢܘܟܪ̈ܝܐ ܓܘ ܕܐܗܐ ܥܕܬܐ. ܐܝܢܐ ܐܗܐ ܫܡܐ ܡܢܚܐ ܕܡܪܝ ܕܢܚܐ ܡܘܝܐ ܠܗ ܓܘ ܚܕ ܐܗܘܠ ܦܘܠܝܛܝܩܝܬܐ ܪܒܐ ܥܣܩܐ. ܘܦܝܫ ܠܗ ܓܘܢ، ܘܐܗܐ ܫܡܐ ܒܬ ܦܐܫ ܓܘܢ، ܘܥܕܬܐ ܕܡܕܢܚܐ ܒܬ ܢܛܪܐ ܠܗ ܝܪܬܘܬܗ، ܗܝܡܢܘܬܗ، ܪܫܢܘܬܗ، ܛܟܣܗ، ܗܝܡܢܘܬܗ، ܥܕܬܗ، ܚܣܝܬܗ، ܟܬܒܗ، ܠܫܢܗ، ܐܘܡܬܢܝܘܬܗ، ܚܝܬܐ، ܘܕܐܟܝ ܕܝܘܚ ܫܩܝܠܗ ܡܢ ܐܒܗ̈ܬܢ، ܗܕܟ ܙܐ ܒܬ ܚܡܚ ܠܗ. ܐܢܝ ܒܪܩܠܐ ܕܝܢܐ ܗܡܙܘܡܐ ܕܚܕܟܡܐ ܥܩܠܕܪ̈ܐ ܕܝܢܐ ܝܬܝܒܐ ܒܬܪ Facebook. ܐܗܐ Facebook، David، ܐܘܝܡܐ deputy ܕFacebook، ܗܘ ܕܝܗܘܐ ܦܘܠܛܐ Facebook، ܦܠܝܛ ܠܗ، ܠܐ ܡܕܥܝܢ ܚܙܐ ܠܘܟܘܢ ܡܘܕܝ statement ܐܡܝܪܗ، ܐܡܝܪܗ ܐܚܢܢ ܚܠܛ ܠܢ ܚܕ ܚܠܛܐ ܪܒܐ ܓܘܪܐ، ܣܒܒ ܐܗܐ Facebook ܗܘܐ ܠܗ ܙܝܢܐ ܓܘ ܡܚܪܒܬܐ ܕܐܣܘܪ̈ܐ ܐܢܫܝ̈ܐ ܚܕ ܥܡ ܕܗܘ ܐܚܪܢܐ. ܐܢܝ ܐܢܫ̈ܐ ܒܝܬܒܐ ܝܢܐ ܙܒܘܢ̈ܐ، ܒܝܬܒܐ ܒܬܪ Facebook، ܒܝܬܒܐ ܒܬܪ computer، ܒܥܒܕܐ ܓܢܝܗܝ ܝܠܝܦ̈ܐ ܘܩܪܝܐ، ܗܡܙܘܡܐ ܕܪܩܘܒܠ ܕܐܢܫ̈ܐ، ܨܒܘܪܐ ܕܪܩܘܒܠ ܕܐܢܫ̈ܐ، ܒܟܬܒܐ ܗܡܙܡܢ̈ܐ ܒܛܝܠ̈ܐ ܘܣܦܝܩ̈ܐ، ܒܕܪܝܐ ܦܘܠܓܐ ܓܘ ܕܐܗܐ ܐܘܡܬܐ، ܓܘ ܕܐܗܐ ܥܕܬܐ، ܟܠܗ ܒܗܡܙܡܢ̈ܐ ܣܦܝܩ̈ܐ ܘܒܛܝܠ̈ܐ، ܕܒܐܬܝܐ ܝܢܐ ܡܢ ܚܕܟܡܐ ܐܢܫ̈ܐ ܕܗܝܟ ܝܘܠܦܢܐ ܙܐ ܠܝܬ ܠܗܘܢ. ܩܕܡܝܬܐ ܗܘ ܕܒܥܐ ܕܪܫ ܠܗ ܐܗܐ ܩܨܬ، ܕܩܕ ܥܕܬܐ ܕܡܕܢܚܐ ܒܬ ܗܘܝܐ ܩܬܘܠܝܩܝܬܐ ܘܒܕܐܢܝ ܗܡܙܡܝܬ̈ܐ ܒܛܝܠ̈ܐ ܕܝܢܐ ܗܡܙܘܡܐ، ܡܢ ܩܕܡ ܦܬܚ ܠܗ ܦܘܡܗ ܡܢ ܕܐܢܝ ܡܢܕܝܢ̈ܐ، ܩܕܡܝܬܐ ܓܫܩ ܠܗ ܓܢܗ ܟܡܐ ܝܘܠܦܢܐ ܐܝܬ ܠܗ، ܨܚܨܝ ܠܗ ܓܢܗ ܡܘ ܝܕܥ ܒܘܬ ܝܘܠܦܢܐ ܕܥܕܬܐ ܘܬܐܘܠܘܓܝܐ ܘܡܪܕܘܬܐ ܘܬܫܥܝܬܐ ܘܗܝܡܢܘܬܐ. ܗܝ ܥܕܢܬܐ ܒܗܘܐ ܠܗ ܗܝ ܦܪܣܬ ܘܚܩܘܬܐ ܩܕ ܐܬܐ ܘܕܪܫ ܡܢܢ، ܐܝܢܐ ܕܪܫ ܒܚܕܐ ܐܘܪܚܐ ܒܣܝܡܬܐ، ܠܐ ܠܐ ܒܫܡܢ̈ܐ ܦܪ̈ܝܫܐ ܥܒܪܝ ܘܟܬܒܝ ܘܛܪܛܡܝ. ܟܣܝ، ܗܘܝܬ ܒܣܝܡܐ ܪܒܐ ܩܐ ܕܐܗܐ ܡܛܥܢܘܬܐ. ܡܢ ܐܝܩܘܬܐ ܕܥܕܢܐ ܒܫܡܥܐ ܝܘܢ ܣܒܒ ܚܒܪ̈ܢܘܟ ܝܢܐ ܪܒܐ ܒܣܝܡ̈ܐ ܘܕܗܒܢܝ̈ܐ. ܒܗܝܒܝ ܝܘܢ ܒܬ ܗܘܝܐ ܠܢ ܬܦܩܬܐ ܐܚܪܬܐ ܓܘ ܫܢܬܐ ܚܕܬܐ ܕܝܠܗ ܒܐܬܝܐ. ܐܝܢܐ ܗܘܝܬ ܒܣܝܡܐ ܩܐ ܟܠ ܕܐܢܝ ܦܫܩܝܬ̈ܐ ܘܩܐ ܕܐܢܝ ܢܘܗܪ̈ܐ ܕܦܝܫ ܠܗܘܢ ܝܗܒܐ. ܚܕܐ ܓܗܐ ܐܚܪܬܐ ܒܫܩܠܐ ܐܗܐ ܦܪܣܬ ܕܒܪܟܚ ܥܐܕܘܟܘܢ ܘܪܫܝܬܘܟܘܢ ܘܡܪܝܐ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܚܡܝ ܠܘܟܘܢ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܘܟܠ ܡܕܒܪܢܘܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܡܢ ܩܕܝܫܘܬܗ ܡܪܝ ܓܝܘܪܓܝܣ ܘܟܠ ܥܠܢ̈ܐ. ܗܘܐ ܒܪܝܟܐ ܥܐܕܐ ܘܨܚܘܬܐ ܘܣܠܡܬܘܬܐ ܘܩܐ ܐܘܡܬܢ ܐܬܘܪܝܬܐ ܘܫܡܐ ܐܬܘܪܝܐ ܕܝܠܗ ܩܕܝܫܐ ܩܬܢܝ، ܕܗܝܡܢܘܬܐ ܡܬܘܝܐ ܩܬܘܟܘܢ ܗܡܫܐ ܚܡܝܬܘܢ ܝܠܗ ܐܗܐ ܫܡܐ ܘܦܐܫ ܢܛܝܪܐ ܩܐ ܕܝܢܝ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܐ ܕܝܘܝܕ، ܡܝܩܪܐ ܗܘܪܡܙ، ܡܝܩܪܐ ܣܝܡܘܢ، ܘܥܐܕܘܟܘܢ ܗܘܐ ܒܪܝܟܐ ܘܟܠ ܫܢܬܐ ܒܠܒܐ ܚܕܝܐ ܘܓܢܬ̈ܐ ܒܣܝܡ̈ܐ ܘܩܐ ܫܡܥܢܘܟܘܢ ܡܘܚܒ̈ܐ ܙܘܕܐ. ܒܣܝܡܐ ܘܦܘܫܘܢ ܒܫܝܢܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܟܣܝ. ܒܣܝܡܐ ܪܒܐ، ܦܘܫܘܢ ܒܫܝܢܐ ܟܣܝ.